ယနေ့ ကောဇာသက္ကရာဇ် 1369 ခုနှစ် တပို့တွဲလဆန်း 5 ရက်နေ့ ညချမ်းကာလ 8 နာရီ 15 မိနစ်ချိန်မှ စတင်လို့ မန္တလေးမြို့ မဟာမြိုင်အပိုင်း 1 68၊ 69 လမ်းကြား၊ 38၊ 39 လမ်းကြား အောင်မေတ္တာလမ်းသွယ် အောင်မေတ္တာဓမ္မာရုံ သီတဆာယာ နာမှုကူညီရေးအသင်းကြီး၏ 2 နှစ်ပြည့်နှင့် အောင်မေတ္တာဓမ္မာရုံ လူငယ်ဘုံစွမ်းလောင်းအသင်း 6 နှစ်ပြည့်သည့် အထိမ်းအမှတ်အနေနဲ့ တတိယအကြိမ်မြောက် ဆင်ယင်ကျင်းပအပ်သည့် ဓမ္မပူဇာသဘင် အထူးတရားပွဲကြီးရဲ့ ပထမဦးဆုံး ဖွင့်ပွဲညမှာ ဓမ္မဒါနကောင်းမှုကုသိုလ်ရှင် ကိုကျော်ကျော်သင်း၊ မအေးအေး၊ သားမောင်ဟိန်းထက်အောင်၊ သမီး မအိဆုမြတ်အောင်၊ ဟိန်းထက်အောင် ဖိနပ်ရောင်းဝယ်ရေး မန္တလေးဈေးချိုတော် မိသားစုတို့၏ ဓမ္မဒါန အမတဒါန ဖြစ်ပါတယ်။ ဒီနေ့ဖွင့်ပွဲညမှာ ဟိန်းထက်အောင် မိသားစုတို့နှင့်တကွ မဟာမြိုင်အပိုင်း 1 မှ အားလုံးသော ဆွေတော်မျိုးတော်တို့အတွက် ရွေးချယ်လာခဲ့တဲ့ တရားကတော့ သံယုတ္တနိကေ မဟာဝဂ္ဂသံယုတ် ပါဠိတော်မှာ လာရှိသည့် စုန္ဒသုတ်နဲ့ သံယုတ်အဋ္ဌကထာ မဟာပရိနိဗ္ဗာန်သုတ် အဖွင့် နိမိတောပါဒကထာ ဝဏ္ဏတို့မှာ လာရှိသည့် အရှင်သာရိပုတ္တရာ ပရိနိဗ္ဗာန်စံခန်းတရားတော်။ ပရိသတ်ကြီးတို့ ဘယ်သူ ပရိနိဗ္ဗာန်စံခန်းတဲ့။ သီတဆာယာတဲ့၊ မြန်မာလိုပြန်တော့ အေးရိပ်ငြိမ်းလို့ ပြန်လိုက်၊ နာမည်လေးသိပ်လှတယ်၊ ကြိုက်စရာကောင်း။ အေးရိပ်ငြိမ်းလို့ အဓိပ္ပာယ်ရတဲ့ သီတဆာယာ နာမှုကူညီရေးအသင်းကြီးနဲ့ အောင်မေတ္တာဓမ္မာရုံ လူငယ်ဘုံစွမ်းလောင်းအသင်းတို့ရဲ့ အထိမ်းအမှတ်အနေနဲ့ 2 နှစ်ပြည့် 6 နှစ်ပြည့် အထိမ်းအမှတ်အနေနဲ့ ကျင်းပတဲ့ ဓမ္မသဘင်မှာ ဒီနာမှုကူညီရေးအသင်းဆိုတာလည်း ဦးဇင်းတို့ ကျေးဇူးရှင် ဝါကင်းကုန်းဆရာတော်ဘုရားကြီး အဦးပြုပြီးတော့မှ ကြိုးစားအားထုတ်ဆောင်ရွက်ခဲ့လို့ ဒီနေ့ မြန်မာပြည် မြို့အတော်များများမှာ နာမှုကူညီရေးအသင်းတွေ ပေါ်ပေါက်လျက်ရှိပါတယ်။ အဲ့တော့ နာမှုကူညီရေးအသင်းကြီးရဲ့ 2 နှစ်ပြည့်ဘက်ကို ဦးစားပေးလိုက်ပြီးတော့ ဒီတရားရွေးလိုက်တာ အရှင်သာရိပုတ္တရာ ပရိနိဗ္ဗာန်စံခန်း။ ရည်ရွယ်ချက်ကတော့ ဒီတရားအားလုံးချုပ်ပြီးတော့ ဓမ္မပရိသတ်တို့ ရယူစေချင်တာကတော့ ဘာလဲလို့ဆိုရင် သေခြင်းတရားကို သတိရဖို့ ဖြစ်ပါတယ်။ ပရိသတ်ကြီးတို့ ဘာကိုသတိရဖို့လဲ။ သေခြင်းတရားကို လူတွေမေ့နေကြရင် ဘာဖြစ်တတ်တုံးဆိုရင် ရန်ဖြစ်တတ်တယ်။ သေဖို့မေ့ထားရင် ဘာဖြစ်တတ်။ အိမ်ထဲကြည့်လိုက် ဒီနေ့ မိသားစုဝင်ချင်းချင်း ရန်ဖြစ်နေကြတာ တွေ့တာပဲ။ မှန်လား ပရိသတ်ကြီး။ ရပ်ကွက်ထဲကြည့်လိုက် ရပ်ကွက်သူ ရပ်ကွက်သား အချင်းချင်း ရန်ဖြစ်နေကြတာ။ တိုင်းပြည်ကြည့်လိုက် ဟိုးလွတ်လပ်ရေးရပြီးခါစကတည်းက ရန်ဖြစ်လာတာ။ အခုထိ ရန်ပွဲတွေဟာ မငြိမ်းသေးဘူး။ တကမ္ဘာလုံးကြည့်ဦးမလား။ ကမ္ဘာအရှေ့ဘက်ခြမ်း အနောက်ဘက်ခြမ်း အရှေ့အနောက်အမြင်တွေနဲ့ ပရိသတ်ကြီးတို့ မီဒီယာကနေ တယောက်နိုင်ငံမကောင်းကြောင်း တယောက်အပုဒ်တွေချ ဒါလည်း ရန်ဖြစ်ခြင်းတစ်မျိုးပါ။ လူ့လောကကြီး လူများစွာ အဲ့ဒါလို ရန်ဖြစ်နေတာ သေခြင်းတရားကို မေ့ထားလို့။ ပရိသတ်ကြီးတို့ ဘာကိုမေ့ထား။ ဒါ ဓမ္မပဒမှာ ဗုဒ္ဓဟောတာရှိပါတယ်။ Paresaṃ na vijānanti mayammatthāya māmake. Ye ca tattha vijānanti tato taṃ manti medhagā. Idha hi လူ့ဘောင်လောက လူ့အဖွဲ့အစည်းကြီးထဲမှာ ပရိမတ္တမရှင်းရန် ပွဲဆင်၍ တွင်တွင်ငြင်းခုံခိုက်ရန် ဖြစ်ပွား၍ နေကြကုန်သောသူတို့သည် mayaṃ ငါတို့သည် ယမမသေ ဣတိ တနည်းနည်းတွင် မလွဲမသွေ ဧကံ မုတ်ချသေချာရအုံးမည်ဟု၍ နဝိဇာနန္တိ ဆင်ခြင်မကြည့်မသိရှိကြလေကုန်။ တထာ ထိုလူ့ဘုံလောက လူ့အဖွဲ့အစည်းကြီးထဲ၌ ယေစ ဆင်ခြင်မြင်သည့် အကြင်ပညာရှိပုဂ္ဂိုလ်တို့သည်ကား mayaṃ ငါတို့သည် ယမမသေ ဣတိ တနည်းနည်းတွင် မလွဲမသွေ ဧကံ မုတ်ချသေချာရအုံးမည်ဟု၍ ဝိဇာနန္တိ ဘဝလမ်းစဉ်ဆုံးအောင်မြင်ကြည့် သိရှိတော်မူကြလေကုန်၏။ တတော တေဟိ ပန္တိတေဟိ ဤလူ့ဘဝတခဏဟု သေရမည်ရေးကြိုတင်တွေးကာ ကောင်းစွာမြင်သည့်ထိုပညာရှိတို့ကြောင့် မေရက ငါကအမှန် သူကအမှန်မတရားဟု ဖြစ်ပွားငြင်းခုံရန်မျိုးစုံတို့သည် သမ္မတိ နှလုံးအိမ်တွင် မေတ္တာရှင်၍ ကြည်လင်ရွှင်လန်းဘဝလမ်းမှာ ငြိမ်းချမ်းခြင်း ငြိမ်းချမ်းကြလေကုန်သတည်း။ သမ္မာပရမ မြတ်ဗုဒ္ဓဟောကြားတဲ့ ဒီဒေသနာဂါထာရဲ့အဓိပ္ပာယ်က လူတွေရန်ဖြစ်နေကြတာ သေခြင်းတရားကို မေ့ထားကြလို့ပါ။ သေခြင်းတရားကို ဉာဏ်ပညာနဲ့ နေ့တိုင်းဆင်ခြင်ကြည့်ပြီးတော့ တနေ့သေရဦးမှာပါလားလို့ သတိရကြရင် မသေခင် ရှေးရည်စက်ရှိလို့ တွေ့ကြုံဆုံစည်းနေကြရတဲ့ မိသားစုဝင်အချင်းချင်း၊ ရပ်ကွက်သူရပ်ကွက်သားအချင်းချင်း၊ တိုင်းသူပြည်သားအချင်းချင်း၊ ကမ္ဘာသူကမ္ဘာသားအချင်းချင်း အဲ့ဒါလို နှလုံးသားထဲကနေ သေခြင်းတရားကိုသာ တကယ်နစ်နစ်နဲနဲ ဆင်ခြင်မိရင် ဟုတ်လား၊ ရန်ဖြစ်နေကြတာတွေ ရန်ပွဲတွေငြိမ်းမယ်။ သေခြင်းတရားကို သတိရရင် ဘာတွေငြိမ်းသွား။ အဲ့တော့ သေခြင်းတရားမေ့ထား လူတွေကနေဖို့ပဲ စဉ်းစားကြတော့ ဘာဖြစ်သလဲ။ ဘယ်တော့မှ မသေရတော့မဲ့သူတွေလို မသေခင်လေး တွေ့ကြုံနေကြရတဲ့ တွေ့ကြုံခွင့်လေး တွေ့ကြုံဆုံစည်းနေရတဲ့တန်ဖိုး သတိမပြုမိတော့ဘဲနဲ့ တွေ့ကြုံဆုံစည်းနေရတဲ့ ခိုက်တန့်လေးတွေကို တန်ဖိုးရှိတဲ့ ခိုက်တန့်လေးတွေကို ရန်ဖြစ်ခြင်းတွေ အမုန်းတရားတွေနဲ့ ကုန်လွန်နေကြတာ ဘာကိုမေ့ထားလို့။ ဒါကြောင့် တို့ကိုးကွယ်တဲ့ မြတ်စွာဘုရားပါဝင် မြတ်စွာဘုရားရှင်ရဲ့ လက်ရာတော်ရာ အရှင်သာရိပုတ္တရာတို့ လက်ဝဲတော်ရာ ရှင်မောဂလန်တို့သောမှ တနေ့မှာ သေမင်းခံတွင်း သက်ဆင်းကြရတာပါလား။ တို့လည်းတနေ့သေရဦးမယ်။ မသေခင်မှာ ကိုယ်နဲ့ဆက်ဆံနေရတဲ့သူတွေအပေါ် အမုန်းတရားနဲ့မဆက်ဆံဘဲ မေတ္တာတရားနဲ့ဆက်ဆံလို့ ကုသိုလ်တရားတိုးပွားအောင် ကြိုးစားမယ်ဆိုတဲ့ စိတ်နှလုံးသွင်းလေးတွေ ရှိစေချင်လို့ ရစေချင်လို့ ဒီတရားရွေးလိုက်တာပါ။ အရှင်သာရိပုတ္တရာ ပရိနိဗ္ဗာန်စံဃာ ပိဿပါတရားတဲ့ Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. ဧကံ တပါးသော သမယံ အခါကာလမှာ ဘဂဝါ ဘုန်းတော်ခြောက်စုံ တန်ခိုးကုံနှင့် ပြည့်စုံကျော်ကြား ရှင်တော်မြတ်ဘုရားကြီးသည် သာဝတ္ထိယံ သာဝတ္ထိအနီး၌ အနာထပိဏ္ဍိကဿ အနာထပိဏ္ဍသူဌေးကြီး အာရာမေ နှလုံးမွေးလျော ပျော်စရာကောင်းလှပေထသော ဇေတဝနေ ဇေတဝန်ခေါ် ရွှေကျောင်းတော်မှာ ဝိဟရတိ တရားဓမ္မဟောညွှန်ပြကာ နေ့ညရွှင်ပျော် သီတင်းသုံးစံနေတော်မူပါပေသတည်း။ မြတ်စွာဘုရားရှင်ကိုယ်တော်မြတ် သာဝတ္ထိပြည်တဲ့ ဇေတဝန်ရောင်မောင်း ရွှေကျောင်းတိုက်တော်ကြီးမှာ ကိန်းအောင်းမွေးလျော စံပျော်တော်မူနေစဉ် တေန ကော ပန သမေန ထိုအခါကာလစီတုန်းက အာယသမ သာရိပုတ္တော လက်ရသောယံ ပညာ ဣတရိယဖြစ်တဲ့ ရှင်သာရိပုတ္တရာမထေရ်မြတ်ကြီးသည် Magadhesu မဂဓတိုင်းတို့၌ jāto varake Nāḷākagāme ကိုယ်တော်မြတ်၏ဇာတိ ချက်ကြွေမွေးရပ်မြေဖြစ်တဲ့ နာလကရွာက jāto varake ကိုယ်တော်မြတ်အမွေးဖွားရာတိုက်ခန်းအတွင်း၌ ābādhiko ရောဂါဝေဒနာနှိပ်စက်ခံနေရသည်ဖြစ်၍ဒုက္khito ပင်ပန်းဆင်းရဲခြင်းသို့ရောက်၍နေသည်ဖြစ်၍ဗာလကီလာဏော ရောဂါဝေဒနာပြင်းထန်လွန်းလှတဲ့အတွက် လွန်စွာနာကျင်၍နေသည်ဖြစ်၍viharati နေရ၏။ မြတ်စွာဘုရား သာဝတ္ထိပြည် ဇေတဝန်ရောင်မောင်းရွှေကျောင်းတိုက်တော်ကြီးမှာ ကိန်းအောင်းမွေးလျော်စံပျော်တော်မူနေစဉ် အရှင်သာရိပုတ္တရာကိုယ်တော်ကြီး မဂဓတိုင်းထဲက သူ့ရဲ့ဇာတိချက်ကြွေမွေးရပ်မြေ နာလကရွာ၊ ပရိသတ်ကြီးတို့ ဘာရွာတဲ့၊ နာလကရွာက သူ့အားမွေးဖွားရာတိုက်ခန်းအတွင်းမှာ ရောဂါရနေတယ်တဲ့။ ရှင်သာရိပုတ္တရာ ဘာဖြစ်နေတယ်။ Atha kho dukkhakālamhā āyasmā Suṇḍo ရှင်သာရိပုတ္တရာ၏ညီတော်ဖြစ်တဲ့ သုဏ္ဍမထေရ်သည် āyasmato Sāriputtassa ရောဂါပြင်းထန်စွာရနေတဲ့ ရှင်သာရိပုတ္တရာမထေရ်မြတ်၏ upaṭṭhāko လူနာပြုစုတဲ့အလုပ်အကျွေးသည် hoti ဖြစ်၏။ ရောဂါပြင်းထန်စွာရနေတဲ့ နောင်တော်ကြီးရှင်သာရိပုတ္တရာရဲ့အနီးအနားမှာ ကြင်ကြင်နာနာပြုစုလုပ်ကျွေးနေတဲ့မထေရ်က ညီတော်သုဏ္ဍ။ ပရိသတ်ကြီးတို့ ဘယ်သူပါလိမ့်။ Atha kho dukkhakāla၌ āyasmā Sāriputto ရှင်သာရိပုတ္တရာမထေရ်မြတ်သည် tīṇīva ābādhī နထုံ ကိုယ်တော်မြတ်မှဖြစ်ပွား၍နေသောရောဂါဖြင့်ပင်လျှင် jāto varake ကိုယ်တော်မြတ်အမွေးဖွားရာတိုက်ခန်းအတွင်း၌ parinibbāyī ပရိနိဗ္ဗာန်ဝင်စံချုပ်ငြိမ်းရုပ်သိမ်းတော်မူခဲ့ပါပေသတည်း။ အရှင်သာရိပုတ္တရာ သူ့အမွေးဖွားရာတိုက်ခန်းအတွင်းမှာ ပရိနိဗ္ဗာန်စံကြောင်း မဟာဝဂ္ဂသံယုတ်ပါဠိတော် သုဏ္ဍသုတ်မှာပြဆိုပါတယ်။ အဲ့လိုပရိနိဗ္ဗာန်စံပုံကို သံယုတ်ထာဂရာကအကျယ်ဖွင့်ပြထားပါတယ်။ အချိန်ကတော့ မဟာသက္ကရာဇ် 148 ခုနှစ်၊ မဟာသက္ကရာဇ် 148 ခုနှစ် ကဆုန်လပြည့်ဆိုရင် ဗုဒ္ဓမြတ်စွာလည်း ပရိနိဗ္ဗာန်စံတော့မယ့်အချိန်ပေါ့။ အဲ့ဒီမဟာသက္ကရာဇ် 148 ခုနှစ် နောက်ဆုံးပိတ်ဝါ ဗုဒ္ဓမြတ်စွာ ဝေဠုဝရွာငယ်ကလေးမှာ ဝါဆိုဝါကပ်ခဲ့ပါတယ်။ အဲ့ဒီဝေဠုဝရွာမှာ နောက်ဆုံးဝါ 45 ဝါမြောက် နောက်ဆုံးဝါ ဝါဆိုဝါကပ်တော့ ဗုဒ္ဓမြတ်စွာလည်းပဲ ဝမ်းသွေးသွန်တဲ့ရောဂါရတော်မူတယ်။ ပရိနိဗ္ဗာန်စံလောက်အောင်ပြင်းထန်တဲ့ ဝမ်းသွေးသွန်တဲ့ရောဂါ၊ အဲ့ဒီရောဂါကြီးကို တပည့်သံဃာတို့အားလည်း ပရိနိဗ္ဗာန်စံဖို့ အသိမပေးရသေးဘူး။ ဒကာဒယကာမတို့အားလည်း အသိမပေးရသေးဘူး။ နောက်ဆုံးခြေချွတ်ရမယ်။ သုဘဒ္ဒပရပိုက် ပစ္စည်းမဗုဒ္ဓသာဝက ခြေချွတ်ရအောင်မယ် သတ္တဝါပုဂ္ဂိုလ်ရှိနေသေးတော့ အဲ့ဒီပြင်းထန်တဲ့ သွေးသွန်ရောဂါ၊ သွေးဝမ်းရောဂါကို 10 လအတွက် အာယုပါလကဖလသမာပတ်နဲ့ ထိန်းချုပ်တော်မူပါတယ်။ 10 လအတွက် အဲ့ဒီအာယုပါလကဖလသမာပတ်နဲ့ ဝမ်းသွေးသွန်တဲ့ရောဂါကြီးကို ထိန်းချုပ်ပြီးလို့ ဝါလကင်းလို့ သီတင်းကျွတ်တဲ့အခါ မြတ်စွာဘုရား နောက်ပါသံဃာတော်တွေ ခြံရံပြီးတော့မှ ဒေသစာရီလှည့်လည်ကြွချီရာက အဲ့ဒီသာဝတ္ထိမြို့သို့ရောက်တော့ ဇေတဝန်ရောင်မောင်းရွှေကျောင်းတိုက်တော်ကြီးမှာ ကိန်းအောင်းမွေးလျော် စံပျော်တော်မူနေစဉ်တဲ့ ရှင်သာရိပုတ္တရာကိုယ်တော်ကြီးကလည်းပဲ မြတ်စွာဘုရားရှင်အား ရိုသေစွာရှိခိုးဦးချပြီးတော့မှ တိဝဋ္ဌာနံ ကိုယ်တော်မြတ် နိဿယကမ္မဋ္ဌာန်းကျောင်းလေးဆီသို့ ကတောကြွသွားတော်မူပြီ။ မြတ်စွာဘုရားအား ရှိခိုးဦးချပေးတော့ အရှင်သာရိပုတ္တရာ သူ့သင်္ကန်းကျောင်းလေးဆီကြွ။ သူ့နောက်က သွားလေရာသို့ အရိပ်ပမာ ခြံရံပြီး လိုက်ပါလေ့ရှိတဲ့ တပည့်ရဟန်း 500 တို့ကလည်းပဲ ဆရာဖြစ်တဲ့ ရှင်သာရိပုတ္တရာအား ရိုသေစွာ ရှိခိုးဦးချပြီးမှ အသီးသီး သူတို့ရဲ့ သင်္ကန်းကျောင်းလေးတွေ၊ ကမ္မဋ္ဌာန်းကျောင်းလေးတွေဆီ ကြွသွားပါတယ်။ အဲ့ဒီအချိန်မှာ ရှင်သာရိပုတ္တရာက ကမ္မဋ္ဌာန်းကျောင်းလေးကို တပြက်စီလှဲ၊ ခရီးပြန်ရောက်စဆိုတော့ ခြေတော်တွေဆေး၊ ဇမ္မခန်းအခင်းကိုခင်းပြီးမှ ထက်ဝယ်ဖွဲ့ခွေထိုင်နေပြီးတော့ ဖလသမာပတ်ဝင်စားပါတယ်။ အချိန်ပိုင်းခြားနဲ့ ဖလသမာပတ်ဝင်စားပါတယ်။ ဖလသမာပတ်ကထတော့ ကိုယ်တော်မြတ်ကြီး စိတ်ထဲမှာ စဉ်းစားတော်မူတယ်။ မြတ်စွာဘုရားရှင်ကိုယ်တော်မြတ်ကြီးလည်းပဲ သက်ရွယ်ယိုယွင်း အိုမင်းတော်မူလို့ ဝမ်းသွေးသွန်တဲ့ရောဂါကြီးလည်း ရထားပြီတဲ့။ Buddhānaṃ kho paṭhamaṃ parinibbayanti uda hu aggatāvakā. ဗုဒ္ဓံ မြတ်စွာဘုရားရှင်ကိုယ်တော်မြတ်တို့သည် ပထမံ လက်ဝဲယံ လက်ယာယံဆိုတဲ့ အဂ္ဂသာဝကနှစ်ပါးတို့၏ ရှေးဦးစွာ ပရိနိဗ္ဗာယန္တိနု ခော ပရိနိဗ္ဗာန်ဝင်စံ ချုပ်ငြိမ်းရုပ်သိမ်းရိုးထုံးစံရှိကြလေကုန်သလော။ ဥဒဟူ ဓမ္မ ပုဂ္ဂလိရှိယံ အဂ္ဂသာဝက လက်ဝဲယံ လက်ယာယံဆိုတဲ့ အဂ္ဂသာဝကနှစ်ပါးတို့သည် ပထမံ မြတ်စွာဘုရားရှင်တို့ ပရိနိဗ္ဗာန်မစံဝင်မီ ရှေးဦးစွာ ပရိနိဗ္ဗာယန္တိနု ခော ပရိနိဗ္ဗာန်ဝင်စံ ချုပ်ငြိမ်းရုပ်သိမ်းရိုးထုံးစံရှိကြလေကုန်သလော။ မြတ်စွာဘုရားနဲ့ အဂ္ဂသာဝကနှစ်ပါးရှိရာမှာ ဘုရားရှင်တို့ကပဲ အရင်ပရိနိဗ္ဗာန်စံလေသလား။ ဒါမှမဟုတ်ရင် အဂ္ဂသာဝကနှစ်ပါးတို့က ဘုရားပရိနိဗ္ဗာန်မစံမီ အရင်ပရိနိဗ္ဗာန်စံရိုးထုံးစံရှိလေသလား။ ရှေးရှေးဘုရားရှင်တို့ရဲ့ သာသနာခေတ်ကို ဉာဏ်စက္ခုနဲ့ကြည့်လိုက်တော့ အဂ္ဂသာဝကပထမံ ဩ အဂ္ဂသာဝကနှစ်ပါးတို့က ဘုရားရှင်တို့ပရိနိဗ္ဗာန်မစံဝင်မီ ရှေးဦးစွာပရိနိဗ္ဗာန်စံရိုးထုံးစံရှိပါလား သိသွားတော့ ကိုယ်တော်မြတ်ရဲ့ အာယုသင်္ခါရခေါ်တဲ့ သက်တမ်းကို ပြန်ပြီးဆင်ခြင်ကြည့်တယ်။ ငါနောက်ထပ်အသက်ဘယ်လောက်ရှည်ဦးမလဲလို့ဆိုတော့ ဆင်ခြင်ကြည့်လိုက်တော့ Tatthāhameva me āyusaṅkhāro pavattati. အို ငါ့ရဲ့သက်တမ်းကလည်း 7 ရက်မျှပဲရှိတော့ပါလား။ ရှင်သာရိပုတ္တရာ ဘယ်နှစ်ရက်ပဲနေရတော့မှာလဲ။ 7 ရက်ပဲ ကြွင်းကျန်တော့တယ်။ Ahaṃ ငါသည် kattha ပဲ yattha န ဘယ်ဒေသမှာ parinibbāyissāmi ပရိနိဗ္ဗာန်ဝင်စံရပါအံ့နည်းလို့ ပရိနိဗ္ဗာန်စံမဲ့အရပ်ကို ဆင်ခြင်ကြည့်လိုက်တော့ သူ့ရဲ့မွေးရပ်မြေ နာလကရွာက အသက်အရွယ်အတော်ကြီးနေပြီဖြစ်တဲ့ မိခင်အိုကြီးကို သတိရတာ။ ရူပသာရီပုံနေမကြီးက အဲ့ဒီအချိန်မှာ သူကဘာဖြစ်နေတော့ဆို သားလေးယောက်နဲ့သမီးသုံးယောက်၊ သားသမီးအားလုံးပေါင်းခုနစ်ယောက်လုံးဟာ သာသနာ့ဘောင်ကိုဝင်ရောက်ပြီးတော့ နောက်ပိုင်းအကုန်လုံးရဟန္တာတွေဖြစ်ကြတယ်။ သားသမီးခုနစ်ယောက်လုံးက ရဟန္တာဖြစ်နေတဲ့အချိန်မှာ အဲ့ဒီပုံနေမကြီးကတော့ မိစ္ဆာဒိဋ္ဌိဖြစ်နေတယ်။ ပရိသတ်ကြီးတို့ ဘာဖြစ်နေတယ်။ ကြည့်စမ်း၊ ငါမိခင်ကြီး ဘုရားလည်းမကြည်ညိုတတ်၊ တရားလည်းမကြည်ညိုတတ်၊ သံဃာလည်းမကြည်ညို၊ ဗြဟ္မာကိုးကွယ်တာတဲ့။ သက်ရှိသက်မဲ့အရာအားလုံးကို ထာဝရဗြဟ္မာကြီးကဖန်ဆင်းတာဆိုပြီးတော့ ဗြဟ္မာကိုယုံကြည်ကိုးကွယ်နေတာ။ ငါမိခင်ကြီးကို ခြေချွတ်ရမယ်တာဝန်ရှိတယ်။ ငါမိခင်ကြီးမှာ ရှေးတုန်းက မဂ်ဉာဏ်ဖိုလ်ဉာဏ်ရလောက်တဲ့ ကောင်းမှုဥပနိစ္စယမှ ရှိရဲ့လားလို့ ဆင်ခြင်ကြည့်ပြန်တော့ သောတာပတ္တိမဂ္ဂဿ ဥပနိစ္စယံ ဒိဋ္ဌဝါ ဩ ကြည့်စမ်း၊ ငါမိခင်ကြီး သူတော်ကောင်းတရားနဲ့ဝေးနေလို့သာ ကျွတ်တန်းမဝင်ဖြစ်နေတာ။ အင်း သောတာပန်ဖြစ်နိုင်တဲ့ ရှေးကောင်းမှုရှိတယ်။ ဘယ်သူခြေချွတ်မှ ကျောတန်းဝင်နိုင်မလဲလို့ ဆင်ခြင်ကြည့်ပြန်တော့ Mameva dhammadesanāya ဩ ငါကိုယ်တိုင်ဟောပြောမှ ကျောတန်းဝင်မှာပါလားလို့ သိတော်မူတော့ Tasmā ဒါကြောင့် ahaṃ ငါသည် mātaraṃ မြင့်မိုရ်တောင် ဥမ္ကာဂြိုဟ်သည် ကျေးဇူးအရှင် မွေးသမိခင်ကြီးကို micchādassana ချို့ယွင်းဖောက်ပြန် မမှန်ကန်သည့် မိစ္ဆာအယူဝါဒကြီးအောက်မှ mocetvā လွတ်မြောက်စေပြီးလျှင် jāto varagīye va ငါအားမွေးဖွားရာ တိုက်ခန်းအတွင်း၌ပင်လျှင် parinibbāyissāmi ပရိနိဗ္ဗာန် ဝင်စံချုပ်ငြိမ်း ရုပ်သိမ်းပါတော့အံ့သတည်း။ အဲ့ဒီလို ဆုံးဖြတ်ချက်ချပြီးမှ သူ့ရဲ့ညီတော်စုဏ္ဏကို ခေါ်လိုက်ပါတယ်။ ညီတော်စုဏ္ဏခေါ်ပြီးတော့ နောက်ကနေ သွားလေရာလိုက်ပါလေ့ရှိတဲ့ တပည့်ရဟန်း 500 တို့အား ခရီးထွက်ဖို့ သတိပေးခိုင်း။ ညီတော်စုဏ္ဏကလည်း သင်္ကန်းကျောင်းအသီးသီးလိုက်ပြီးတော့မှ အဟုသော ငါရှင်ဘုရား ရဟန်းတော်များတို့၊ တုံမေ ရှင်ဘုရားတို့သည် paṭṭhacīvarāni သပိတ်သင်္ကန်းတို့ကို ဂဏ္ဏထ ယူဆောင်တော်မူကြပါကုန်ဘုရား။ Dhammasenāpati တရားစင်မှူးကြီးဖြစ်တဲ့ ရှင်သာရိပုတ္တရာသည် Nāḷākagāmaṃ ဇာတိချစ်ကြွေးမွေးရပ်မြေ နာလကရွာသို့ Gaṇḍukā မောကြွသွားခြင်းငှာ အလိုရှိပါ၏ဘုရားလို့ လိုက်ပြီးတော့ လျှောက်ထား။ ကိုယ်တော်မြတ်တွေ အသီးသီးလည်း သင်္ကန်းသပိတ် ပစ်ခရာများ ယူဆောင် ကျောင်းသင်္ကန်း သွန်ပြီး သိမ်းဆည်းပြီးမှ ဆရာဖြစ်တဲ့ ရှင်သာရိပုတ္တရာထံ စုဝေးရောက်ရှိလာကြတယ်။ ရိုသေစွာ ရှိခိုးဦးချပြီးတော့ ထိုင်နေကြ။ အဲ့ဒီအချိန်မှာ ရှင်သာရိပုတ္တရာ ကိုယ်တော်ကြီးက သူ့ရဲ့ နေတတ်ရာ ကမ္မဋ္ဌာန်းကျောင်းလေး တပြက်လှဲ၊ ကျောင်းသင်္ကန်း သွန်ပြီး သိမ်းဆည်းပြီး ကမ္မဋ္ဌာန်းတံခါးပေါက်ကလေးကနေ သူ ဖလသမၢပတ် ဝင်စားနေကျ နေရာလေးကို မမှိတ်သောမျက်စိနဲ့ ဇုံရပ်ပြီးတော့ ကြည့်နေတယ်။ Idaṃ dassanaṃ ဤဖလသမၢပတ် ဝင်စားရာနေရာလေးကို ယခုကြည့်ရှုခြင်းသည် Pacchima dassanaṃ နောက်ဆုံးကြည့်ရှုခြင်းပါတည်း။ Puna နောက်ထပ်တစ်ဖန် Idha ဤနေရာလေးသို့ Āgamanaṃ ပြန်လာခြင်းသည် Natthi မရှိတော့ပြီလို့ မမှိတ်သောမျက်စိနဲ့ ကြည့်ပြီးမှ တပည့်သံဃာ 500 ခြံရံလျက် မြတ်စွာဘုရားရှင်ထံသို့ကြွ။ မြတ်စွာဘုရားရှင်အား ရိုသေစွာ ရှိခိုးဦးချပြီးမှ ကိုယ်ကို လက်ကတော့ စံပယ်တင်ပြီးတော့ ခွင့်ပန်လျှောက်ထားတာက Anujānātu me bhante bhagavā anujānātu duggado parinibbānakālo me uddhato āyusaṅkhāro. Bhante ဘုန်းတော်ကြီးမားတော်မူပါသော မြတ်စွာဘုရား၊ မိဖုရားတပည့်တော်အား anujānātu ခွင့်ပြုတော်မူပါတော့ဘုရား။ Duggado ကောင်းသောတရားစကားကို ဟောပြောပြသဆုံးမတော်မူရပါသော မြတ်စွာဘုရား။ မိဖုရားတပည့်တော် သာရိပုတ္တရာ anujānātu ခွင့်ပြုတော်မူပါဘုရား။ မိဖုရားတပည့်တော်၏ parinibbānakālo ပရိနိဗ္ဗာန်ဝင်စံ ချုပ်ငြိမ်းရုပ်သိမ်းဖို့ ချိန်တန်ပါပြီဘုရား။ Me မယ ဘုရားတပည့်တော်သည် āyusaṅkhāro pi အာယုသင်္ခါရကိုလည်းပဲ uddhato စွန့်လွှတ်၍ပြေးပါပြီ မြတ်စွာဘုရားလို့ ဘုရားတပည့်တော် ဤနေ့မှ နောက် 7 ရက်မြောက်မှ ပရိနိဗ္ဗာန်စံရပါတော့မည်ဘုရားတဲ့။ မြတ်စွာဘုရားရှင်အား နောက်ဆုံးပိတ် တပည့်တော်ဖူးမြော်ခြင်းဖြစ်ပါတယ်ဘုရားလို့ ခွင့်ပန်လျှောက်ထားတော့ မြတ်စွာဘုရားက ပရိနိဗ္ဗာန်စံတော့လို့လည်း မတိုက်တွန်းပါဘူး။ သားတော်ကြီး စောပါသေးတယ်၊ ပရိနိဗ္ဗာန်မစံနဲ့ဦးလို့လည်း မတားပါဘူး။ ပရိနိဗ္ဗာန်စံတော့လို့ ပြောလိုက်ရင် မိစ္ဆာဒိဋ္ဌိတွေက ရဟန်းဂေါတမဟာ သေခြင်းတရားကို ချီးမွမ်းတယ်လို့ အပြစ်တင်စရာဖြစ်မယ်။ ပရိနိဗ္ဗာန်စံတော့လို့ပြောရင် ပရိသတ်ကြီးတို့ သေတော့လို့ပြောတာနဲ့ တူတူပဲ။ ပရိနိဗ္ဗာန်မစံနဲ့ဦးလို့ တားရင်လည်း ဘုရားရဟန္တာများအဖို့တော့ ဒီခန္ဓာဟာ ဝန်ထုပ်ဝန်ပိုးကြီးပဲတဲ့။ ဝန်ထုပ်ဝန်ပိုးကြီးကို ထမ်းထားဦးလို့ ပြောရာရောက်မယ်။ ဝဋ်ဆင်းရဲကို ချီးမွမ်းရာရောက်မယ်တဲ့။ မိစ္ဆာဒိဋ္ဌိ သာသနာ့ဘပုဂ္ဂိုလ်တွေက အပြစ်တင်စရာဖြစ်မှာစိုးလို့ ဗုဒ္ဓမြတ်စွာ အစွန်းမလွတ်တဲ့စကား မမိန့်ဘူး။ ဘာမိန့်သလဲဆိုတော့ Sāriputta သားတော်ကြီး သိကြ သာရိပုတ္တရာ တွန်သင်သည် ကထာ ဘယ်ရပ်ဌာန ဘယ်ဒေသ၌ ပရိနိဗ္ဗာယေတတိ ပရိနိဗ္ဗာန်ဝင်စံ ချုပ်ငြိမ်းရုပ်သိမ်းမည်လဲ။ မေးတော့ မြတ်စွာဘုရား တပည့်တော်ရဲ့ဇာတိကျကျွေးမွေးရာမြေဖြစ်တဲ့ နာလကရွာ၊ ပရိသတ်ကြီးတို့ ဘာရွာတဲ့။ နာလကရွာက တပည့်တော်အမွေးဖွားရာတိုက်ခန်းတွင်မှတဲ့ မယ်တော်ကြီးအား ခြေချွတ်ဆုံးမပြီးမှ ပရိနိဗ္ဗာန်စံပါမည်ဘုရားဆိုတော့ Yadatthāni tvaṃ Sāriputta kālaṃ maññasi. သာရိပုတ္တရာ သားတော်ကြီး သိကြ သာရိပုတ္တရာ အသထော သင်ပရိနိဗ္ဗာန်စံခြင်း၏ ယောကျင့်ခါကာလသည် အတ္ထိ ရှိပါ၏။ Taṃ kālaṃ ထိုသင်ချစ်သားကြီး ပရိနိဗ္ဗာန်စံရမယ့်ချိန်ကာကာလကို tvaṃ သင်ချစ်သားကိုယ်တိုင် maññasi သိပါ၏။ သားတော်ဤပရိနိဗ္ဗာန်စံသင့်တဲ့အချိန်ကို သင်ကိုယ်တိုင်သိပါတယ်။ ကိုယ့်ကိစ္စကိုယ်သိတယ်။ ဒီလိုမိန့်တယ်။ တိုက်တွန်းခြင်းရောပြုရဲ့လား။ တားမြစ်ခြင်းလည်းမပြုပါဘူး။ အဲ့ဒီအချိန်မှာ ဗုဒ္ဓကတိုက်တွန်းတာတစ်ခု ဘာရှိတုံးဆိုတော့ Sāriputta သားတော်ကြီး သိကြ သာရိပုတ္တရာ idāni ခုချိန်ကာကာလ၌ ဒီသင်ဤ ဇေတကနိဋ္ဌပါတိ ကာနနောင်တော်ညီတော်ဖြစ်ကြကုန်သော ဘိက္ခုနံ ရဟန်းတော်တို့အား Tādisaṃ ဘိက္ခုနော သင်ကဲ့သို့သော လက်ရတော်ယံ ပညာဤတရ ရဟန်းတု ရဟန်းမြတ်ပုဂ္ဂိုလ်မျိုးကို dassanaṃ ယခုလိုဖူးတွေ့ရခြင်းသည် dullabhaṃ နောက်နောင်ရခဲ့သည် bhavissati ဖြစ်ပေလိမ့်တော်မည်။ Tasmā ဒါကြောင့် tesaṃ ထိုသင်ရဲ့နောင်တော်ညီတော်ရဟန်းတို့အား dhammagaṇḍaṃ နောက်ဆုံးပိတ်တရားဒေသနာကို desehi ကောင်းစွာမှတ်၍ ဟောပြောပြသဆုံးမစေခြင်းပါတော်သတည်း။ သင်ရဲ့နောင်တော်ညီတော်ဖြစ်တဲ့ရဟန်းတော်တွေ သင်လိုရဟန်းတို့ရဟန်းမြတ်ကို နောက်နောင်ဖူးတွေ့ခွင့်ရဖို့မလွယ်တော့ပြီ။ နောက်ဆုံးတရားဟောကြားပါဦးလို့ ဗုဒ္ဓကိုယ်တိုင်တိုက်တွန်းပါတယ်။ အဲ့ဒီမှာ ဉာဏ်ပညာကြီးတဲ့ကိုယ်တော်ကြီးက ဘယ်လိုသဘောပေါက်တုံးဆိုတော့ Tattha လိုနတ်ဗြဟ္မာ သတ္တဝါတို့၏ ဆရာတဆူဖြစ်တော်မူသော ဘုရားရှင်ကိုယ်တော်မြတ်ကြီးသည် မေရှင်ငါ၏ ဣတိဝီကိုဝနပုဗ္ဗင်္ဂမံ တကူဖန်ဆင်းခြင်း ရှေ့သွားရှိသော ဓမ္မကထံ တရားဟောကြားခြင်းကို ပစ္ဆာတိသတိ လိုလားတောင့်တတော်မူ၏။ ဩ မြတ်စွာဘုရား ငါနောက်ဆုံးပိတ်တရားကို တကူပြပြီးတော့ဟောစေလိုတယ်။ သဘောပေါက်တယ်။ မြတ်စွာဘုရားက တကူပြအောင်လို့တော့ တိုက်ရိုက်မိန့်တော်မူရဲ့လား။ မမိန့်ဘူး။ သို့သော်လည်း သင်လိုရဟန်းတို့ရဟန်းမြတ်ကို နောက်နောင်သင်ရဲ့နောင်တော်ညီတော်တွေ ဖူးရဖို့မလွယ်တော့ဘူးဆိုတာ ဒါတကူပြအောင်လို့ ပရိယာယ်နဲ့တိုက်တွန်းလိုက်တာဖြစ်ပါတယ်။ ဒါကို ဉာဏ်ပညာကြီးတဲ့ကိုယ်တော်ကြီးက သိတယ်၊ ရိပ်မိတယ်။ အဲ့မှာ မြတ်စွာဘုရားရှင်ကော သံဃာတော်တွေကော ဘိက္ခုနီတွေကော အားလုံး ဇေတဝန်ကျောင်းကြီးပေါ်ကနေ ကျောင်းရှိလွင်ပြင်ကြီးသို့ ဆင်းသက်ပါတယ်။ မြတ်စွာဘုရားရှင်ကိုယ်တော်မြတ်က ဂန္ဓကုဋိရိပ်မှာချထားတဲ့ ဓမ္မာသနပလ္လင်ပေါ်မှာ သီတင်းသုံးစံနေတော်မူလို့ သာဝတ္ထိမြို့ထဲက ဒကာဒယကာမတွေ ဇေတဝန်ကျောင်းတိုက်ထဲမှာ ရှင်သာရိပုတ္တရာကိုယ်တော်မြတ်ကြီး နောက်ဆုံးတရားဟောကြားတော်မှာတဲ့လို့ တဆင့်စကားတဆင့်နာကြား အကုန်ရောက်လာကြ။ တဖွဲ့ဖွဲ့ ပရိသတ်တွေရောက်လာတာ ပရိသတ်လေးပါးစုံလို့ပေါ့ ဘိက္ခုရဟန်းတော်တွေကော ဘိက္ခုနီရဟန်းမတွေကော ဒကာတွေဒကာမတွေ နောက်ဆုံးတရားနာဖို့ အလုံးရောက်ရှိစုံညီနေတဲ့အချိန်မှာ ထေရရှင်သာရိပုတ္တရာမထေရမြတ်သည် တထာရံ ရှင်တော်မြတ်ဘုရားကြီးကို ဝန္ဒိတဝါ အားရပါးရ နဖူးနဲ့တိုက် ဦးခိုက်ပြီးလျှင် မြတ်စွာဘုရားရှင်ရဲ့ ခြေတော်အစုံ ကြာပရုံ ခြေပမိုးတော်တွေနဲ့ နဖူးနဲ့တိုက်ပြီးမှ ပုဆိတ်တုပ်လက်အုပ်ချီလျက် နောက်ကိုနည်းနည်းဆုတ်လိုက်တယ်။ အဲ့ဒီလိုဆုတ်ပြီးတော့မှ အာကာသံ အဗ္ဗုဂန္ဓဝါ ကောင်းကင်သို့ပျံတက်တော်မူသည်ဖြစ်၍ ပုဆစ်တုပ်လက်အုပ်ချည်လေး ကောင်းကင်မြောက်တက်သွားတယ်။ ဟိုးထန်းတစ်ဆင့်လောက်အမြင့်လဲကျကို တစ်ဖန်ပုဆစ်တုပ်လက်အုပ်ချည်လေးနဲ့ နိမ့်ဆင်းပြီး ရှိခိုးဦးချ။ တစ်ခါပုဆစ်တုပ်လက်အုပ်ချည်လေး မြောက်တက်သွား၊ ထန်းနှစ်ဆင့်လောက်ရောက်တော့ တစ်ခါပြန်ဆင်း ရှိခိုးဦးချ၊ ထန်းသုံးဆင့်အမြင့်ရောက်၊ အဲ့ဒီကနေ ဖြည်းဖြည်းချင်းနိမ့်ဆင်း ရှိခိုးဦးချ ပြန်တက်၊ ထန်းလေးဆင့်ရောက်၊ အဲ့ဒီကနေ ဖြည်းဖြည်းချင်းနိမ့်ဆင်း ရှိခိုးဦးချ၊ ထန်းငါးဆင့်ရောက်၊ ခြောက်ဆင့်ရောက်၊ အဲ့ဒီခြောက်ဆင့်ကနေ တစ်ခါဖြည်းဖြည်းချင်း လက်အုပ်ချည်လေး ပုဆစ်တုပ်လေး နိမ့်ဆင်း ရှိခိုးဦးချပြီးတော့မှ အားရပါးရ မြတ်စွာဘုရားရှင်ရဲ့ ခြေဖမိုးတော်တွေပေါ်မှာ နဖူးနဲ့အပ်ပြီးတော့မှ အကြိမ်ကြိမ်ဦးချလျက် sattatalapamāṇī ထန်းခုနှစ်ဆင့်ပမာဏမြင့်သော အနန္တလိက္ခေ ကောင်းကင်အရပ်မှာ thiro ရှင်သာရိပုတ္တရာမထေရမြတ်သည် palīṅgaṃ ထက်ဝဲကို ābhujayitvā ဖွဲ့ခွေတော်မူသည်ဖြစ်၍ nisīdi ကောင်းစွာမှတ်သွေ သီတင်းသုံးစံနေတော်မူပါပေသတည်း။ ထန်းခုနှစ်ဆင့်မြင့်တဲ့ ကောင်းကင်အရပ်မှာ ထက်ဝဲဖွဲ့ခွေထိုင်နေတော်မူနေပြီ။ ရဟန်းတော်တွေ ဘိက္ခုနီမတွေ ဒကာဒကာမတွေ လက်အုပ်ချီပြီးတော့ မော်ပြီးဖူးနေကြတယ်။ အဲ့ဒီအချိန်မှာ diṭṭhamānenāpi kāyena kaccitti adiṭṭhamānenāpi ဒကာဒကာမတွေ မော်ဖူးနေ ဖြုတ်ဆို ခန္ဓာကိုယ်ပျောက်သွားတယ်။ ခန္ဓာကိုယ်ပျောက်သွားပြီ။ ဒကာဒကာမတွေ ဟာကနေဖြစ်သွားတယ်။ တရားသံတွေကတော့ မပြတ်ဘူးတဲ့။ အံ့ဩပြီးတော့ ပျောက်သွားလို့ ဒကာဒကာမတွေ မျက်လုံးတောင်ကြည့်မြောက်ကြည့် ရှာနေတုန်းမှာ ဖြတ်ခနဲဆိုတခါ ခန္ဓာကိုယ်ပေါ်လာတယ်။ ကိုယ်ရောင်ဖြောက်လိုက် ပေါ်လိုက်နဲ့ တန်ခိုးပြပြီး တရားဟောတာ။ ပရိသတ်ကြီး ဘာပြပြီး တရားဟောတာ။ Uparimena vā heṭṭhimena vā kāyena diṭṭhamānenāpi adiṭṭhamānenāpi ဖြတ်ခနဲပြန်ပေါ်လာပြီး ဒကာဒကာမတွေ ဖူးနေတုန်းမှာ တခါတည်း ပျောက်သွားလိုက်။ နောက် ကိုယ်တစ်ပိုင်းပြတ်ကြီး ပေါ်လာတယ်။ အပေါ်ပိုင်းခန္ဓာကိုယ်ကြီး ပေါ်လာပြီးတော့ တစ်ပိုင်းပြတ်ကြီးနဲ့ တရားဟောတာလေ။ ဒကာဒကာမတွေက အံ့ဩပြီးတော့ ပါးစပ်အဟောင်းသားနဲ့ မော်ဖူးနေကြောင် ဖြုတ်ဆိုတခါပျောက်။ အောက်ပိုင်းခန္ဓာကိုယ်ကြီး ပေါ်လာပြန်။ ဘယ်သူပါလိမ့်။ ကောင်းကင်ယံကနေ အံ့ဩဘနံတန်ခိုးပြပြီးတော့ ဟောတာ။ Kālena sandavaṇṇaṃ daseti ရန်ဖန်ရန်ခါ လဝန်းကြီးသဏ္ဍာန် ဖန်ဆင်းပြီးတော့ တရားဟောတယ်။ လဝန်းကြီးထဲကနေ တရားဒေသနာသံတွေ လွင့်ပြန့်နေတယ်။ ဇေတဝန်ကျောင်းရဲ့ ကောင်းကင်ယံမှာ ပရိသတ်ကြီးကလည်း ဖွေးနေတာပဲ။ Kālena ရန်ဖန်ရန်ခါ suriyavaṇṇaṃ daseti နေမင်းကြီးပုံစံ ဖန်ဆင်းပြီးတော့ တရားဟောပြန်တယ်တဲ့။ Kālena ရန်ခါမှာ pabbatavaṇṇaṃ မြင်းမိုရ်တောင်ကြီးသဏ္ဍာန်တဲ့။ Kālena ရန်ဖန်ရန်ခါမှာတော့ mahāsamuddavaṇṇaṃ သမုဒ္ဒရာကြီးပုံစံ။ ကောင်းကင်မှာ သမုဒ္ဒရာကြီးစီးဆင်းတယ်။ တန်ခိုးအမျိုးမျိုးပြပြီးတော့ ဟောနေတာ။ နောက်ဆုံးတရား ပရိသတ်ကြီး ဘယ်တရားတဲ့။ Kālena ရန်ဖန်ရန်ခါ cakkavatti rājā စัจကြာမင်းကြီးပုံသဏ္ဍာန် စัจကြာမင်းပုံစံနဲ့ တခါဟော။ Kālena ရန်ဖန်ရန်ခါမှာတော့ vassavaṇṇa mahārājā ဝတ်သွန်နတ်မင်းကြီးရဲ့ သွင်သဏ္ဍာန်နဲ့ ဟောလိုက်။ တခါ ဝတ်သွန်နတ်မင်းကြီးက ဖြုတ်ဆိုပျောက်သွားတယ်။ Sakko devarājā နတ်တို့စနင် သိကြားမင်းကြီးပုံစံနဲ့ ဟောတော်မူပြန်တယ်။ ဒကာဒကာမတွေ ရဟန်းသံဃာတော်တွေ ဘိက္ခုနီတွေ အံ့ဩခြင်းများစွာ ကြည်ညိုခြင်းများစွာနဲ့ လက်အုပ်ချီ မော်ဖူးနေတုန်း ဖြုတ်ဆိုပျောက်သွားပြန်ရော။ နောက်ဆုံးပိတ်ကြတော့ မဟာဗြဟ္မာတဲ့ ဗြဟ္မာမင်းကြီးပုံစံနဲ့ တရားဟောပြန်တယ်တဲ့။ ပရိသတ်ကြီးတို့ ဘာမင်းပုံ။ Iti ekato anekāni မြောက်များလှစွာကုန်သော pāṭihārīyasattāni တကိုယ်အဖြာဖြာတို့ကို dassanto ပြတော်မူပြီးလျှင် thero ရှင်သာရိပုတ္တရာမထေရ်မြတ်သည် dhammagaṇḍa နောက်ဆုံးပိတ်တရားဒေသနာကို katheti ကောင်းစွာမှတ်သွေ နောက်ဆုံးပိတ်ဟောကြားတော်မူ ခဲ့ပါပေသတည်း။ အဲ့ဒီလို အားရပါးရ တန်ခိုးပြဟောပြီးမှ ကောင်းကင်ကနေ ပြန်လည်ဆင်းသက်လို့ မြတ်စွာဘုရားရှင်ရဲ့ ခြေတော်အစုံ ကြာပရုံကို ရှိခိုးဦးချတော့ ဗုဒ္ဓမြတ်စွာက သာရိပုတ္တရာ သားတော်ကြီး သိကြ သာရိပုတ္တရာ၊ ayaṃ dhammapariyāyo ဤသင်ချစ်သားကြီး ကောင်းကင်ယံမှ ဟောပြတဲ့ တရားဒေသနာသည် ko nāmo အဘယ်မည်ရှိပါသနည်း။ ဗုဒ္ဓကမေးတော့ Tīhavikilito nāma bhante. ဘန္တေ ဘုန်းတော် နေဝင်ထွန်းလင်းတောက်ပတော်မူပါသော မြတ်စွာဘုရား၊ ayaṃ dhammapariyāyo ဤဘုရားတပည့်တော် နောက်ဆုံးဟောကြားတဲ့ တရားဒေသနာသည် Tīhavikilito nāma ခြင်္သေ့မင်းကြီး မြူတူခုန်ပေါက် ဟိန်းဟောက်နေခြင်းနှင့် အလားသဏ္ဍာန်တူ၍ Tīhavikilita ဒေသနာမည်ကြောင်းပါ မြတ်စွာဘုရား။ Tīhavikilita ဒေသနာတဲ့ဗျ။ အဲ့ဒီမှာ ဗုဒ္ဓမြတ်စွာကလည်း ချီးမွမ်းတော်မူပါတယ်။ Takkha Sāriputta tīhavikilito, takkha Sāriputta tīhavikilito. သာရိပုတ္တရာ သားတော်ကြီး သိကြ သာရိပုတ္တရာ၊ takkha စင်စစ် ekaṃ အမှန်ပင် tīhavikilito ခြင်္သေ့မင်းကြီး မြူတူခုန်ပေါက် ဟိန်းဟောက်နေခြင်းနှင့် အလားသဏ္ဍာန်တူလှပါပေ၏လို့ မြတ်စွာဘုရားရှင်က ချီးမွမ်းတော်မူတယ်။ အဲ့ဒီမှာ Thero ရှင်သာရိပုတ္တရာ မထေရမြတ်သည် tatthu မြတ်စွာဘုရားရှင် ကိုယ်တော်မြတ်ကြီး pāde ခြေတော်အစုံ ကြာပရုံတို့ကို pādetu ခြေတော်အစုံ ကြာပရုံတို့ကို pāde ခြေတော်အစုံ ကြာပရုံတို့ကို guppaketu ခြေပမျက်တော်တို့၌ gahetvā အားရပါးရ ဆုပ်နယ်သည်ဖြစ်၍မြတ်စွာဘုရားရှင်ရဲ့ ခြေတော်အစုံနှစ်ဖက်ကို ပွေ့ပိုက်ပြီးမှ ဗုဒ္ဓမြတ်စွာရဲ့ ခြေပမျက်တော်တွေကို လက်နှစ်ဖက်နဲ့ ဆုပ်ပြီးမှ လျှောက်တာ။ Bhante ဘုန်းတော် နေဝင်ထွန်းလင်းတောက်ပတော်မူပါသော မြတ်စွာဘုရား၊ imesaṃ pādānaṃ ဟောဒီခြေတော်အစုံ ကြာပရုံတို့ကို vandanatthāya ယခုကဲ့သို့ အားရပါးရ ပွေ့ပိုက်ပြီးတော့ ရှိခိုးနိုင်ဖို့အတွက် kappasattasahassadhikaṃ ကမ္ဘာ 1 သိန်းအလွန်ရှိသော asañceya တစင်ချေ ကာလတိုင်တိုင် pāramiyo ဒါန သီလ စတဲ့ ပါရမီတို့ကို pūritābhāya တပည့်တော် ဖြည့်ကျင့်အပ်ခဲ့ပါပြီ မြတ်စွာဘုရားတဲ့။ ဟောဒီလို မြတ်စွာဘုရားရှင်ရဲ့ ခြေတော်အစုံ ကြာပရုံတို့ကို ပွေ့ပိုက်ပြီးတော့ အားရပါးရ ရှိခိုးနိုင်ဖို့အတွက် တသင်္ချေနဲ့ ကမ္ဘာ 1 သိန်း၊ ပရိသတ်ကြီးတို့ ဘယ်လောက်ကြားတယ်။ အဂ္ဂသာဝကဖြစ်ဖို့သာ တသင်္ချေနဲ့ ကမ္ဘာ 1 သိန်း ပါရမီဖြည့်ရတယ်။ ဘုရားဖြစ်ဖို့ဆိုရင် အနည်းဆုံး လေးသင်္ချေနဲ့ ကမ္ဘာ 1 သိန်း။ ပစ္စေကဗုဒ္ဓဖြစ်ဖို့ဆိုရင် နှစ်သင်္ချေနဲ့ ကမ္ဘာ 1 သိန်း။ လက်ဝဲရန် လက်ယာရန် အဂ္ဂသာဝကဖြစ်ဖို့ကြတော့ တသင်္ချေနဲ့ ကမ္ဘာ 1 သိန်း။ ဧတရယမဟာသာဝကဖြစ်ဖို့ဆိုရင် အနည်းဆုံး ကမ္ဘာ 1 သိန်း ပါရမီဖြည့်ရတာ။ ပါရမီဖြည့်ရ၊ ပါရမီဆိုတာ အကြောင်းတရား။ ဗုဒ္ဓမြတ်စွာ လေးသင်္ချေနဲ့ ကမ္ဘာ 1 သိန်း ပါရမီဖြည့်တာ အကြောင်းတရား။ သဗ္ဗညုတရွှေဉာဏ်တော်ကြီးရတာ အကျိုးတရား။ သဗ္ဗညုတရွှေဉာဏ်တော်ကြီးရတာက တဖန်အကြောင်းတရား။ သတ္တဝါတွေကို ဟောပြောခြေချွတ်နိုင်စွမ်းရှိတော်မူတာက တခါအကျိုးတရား။ ဗုဒ္ဓဝါဒက အကျိုးလိုချင်ရင် အကြောင်းဖြည့်စေရတယ်။ အကျိုးလိုချင်ရင် အကြောင်းမဖြည့်စေဘဲနဲ့ အကျိုးတရားကို ဖြတ်လမ်းနည်းနဲ့ယူတာမျိုး ဗုဒ္ဓဝါဒမှာ မရှိဘူး။ မှန်လား ပရိသတ်ကြီး။ အေး ဒီနေ့ ဖြတ်လမ်းနည်းတွေ သိပ်သုံးချင်ကြလို့ ဒါလေးပြောတာ။ စာမေးပွဲအောင်တာတောင် စာမကျက်ဘဲအောင်ချင်။ ဟုတ်ပလား ပရိသတ်ကြီး။ အဲ့ဒါ ဗုဒ္ဓဝါဒမဟုတ်ဘူး။ ဘယ်အကျိုးတရားကို လိုချင်လိုချင် လိုချင်တဲ့အကျိုးတရားနဲ့ လျော်ညီတဲ့အကြောင်းတရားကို ဖြည့်ဆည်းရ။ အဲ့တသင်္ချေနဲ့ ကမ္ဘာ 1 သိန်းထက်တုန်းက အနောမဓာတ်တိမြတ်စွာဘုရား ပွင့်ခဲ့ပါတယ်။ အဲ့အနောမဓာတ်တိမြတ်စွာဘုရားလက်ထက်တုန်းက ရှင်သာရိပုတ္တရာအလောင်း ဟိမဝန္တာမှာ သရဒရသေ့ဖြစ်ခဲ့တယ်။ သရဒရသေ့ဘဝနဲ့ ရသေ့ပေါင်း 74,000 ခြံရံရှိပါတယ်။ အဲ့ဒီ အနောမဓာတ်တိမြတ်စွာဘုရားရဲ့ လက်ယာတော်ရန်က အဲ့တုန်းက နိသဘမထေရ်တဲ့၊ လက်ဝဲတော်ရန်ကတော့ အနောမမထေရ်ဖြစ်ပါတယ်။ အဲ့ဒီဟိမဝန္တာသို့ အနောမဓာတ်တိဘုရားနဲ့ လက်ဝဲရန် လက်ယာရန် နောက်ပတ်သံဃာ 1 သိန်းခြံရံပြီးတော့မှ ကြွရောက်ချီးမြှောက်ခဲ့ပါတယ်။ ဒီအဂ္ဂသာဝက ဆုပန်မဲ့အရေးကို မြင်လို့ ကြွပြီးချီးမြှောက်တော့ အဲ့မှာ ရသေ့တွေ ဈာန်ဘိညာဉ်တန်ခိုးရှိတော့ ခဏချင်းပဲ ပရိသတ်ရေ သစ်သီးတွေရှာ နောဗာတာသီ မြတ်စွာဘုရားအားကပ် ပြီးတော့ ပန်းပလ္လင်နဲ့ပူဇော်တာ။ ဘုရားကော အဂ္ဂသာဝကနှစ်ပါးကော တဆင့်စီနှိမ့်နှိမ့်ပြီးမှ မဟာသာဝကတွေရော သံဃာ 1 သိန်းကို ပန်းပလ္လင်နဲ့ပူဇော်တာ။ အဲ့ သရထရသေ့ ရှင်သာရိပုတ္တရာအလောင်းက ပန်းထီးနဲ့ ဗုဒ္ဓမြတ်စွာကို အဲ့မှာ ဘေးနားကိုင်မိုးပြီးတော့ ပူဇော်တာ 7 ရက်တဲ့။ ဒေသကြီးတို့ ဘယ်နှစ်ရက်တဲ့။ အနောဗာတာသီဘုရားလည်း အဲ့သူပူဇော်တဲ့ပန်းပလ္လင်မှာ ဖလသမာပတ်ဝင်စားပြီး ချီးမြှောက်တာ။ နောက်ဆုံးကျတော့ သူ ဒီအဂ္ဂသာဝကဆုကို တောင်းခဲ့တာ။ နိသဘမထေရ်ကို သူအားကျတာ။ လက်ဝဲရန် နိသဘမထေရ်ကို မြတ်စွာဘုရားက သူ့ကိုယ်သာ တရားဟောခိုင်းတာ။ တရားဟောခိုင်းတော့ အဲ့ဒါကြည့်ပြီးတော့ ငါလည်း ဒီလို လက်ယာရန် လက်ဝဲရန် လက်ယာရန် အဂ္ဂသာဝက ဖြစ်ရရင်ကောင်းမယ်။ နိသဘ လက်ယာရန်မထေရ် အားကျတယ်။ အဲ့လိုအားကျနေတဲ့ သူတရားထူးမရလိုက်ဘူး။ ကျန်တဲ့ရသေ့တွေ အကုန်တရားထူးရတဲ့။ အဲ့ဒီမှာ အဂ္ဂသာဝကဆုပန်ပါတယ်။ ပရိသတ်ကြီး ဘာဆုတဲ့။ ဟောဒီလို 7 ရက်တိုင်တိုင် ပန်းပလ္လင်နဲ့ပူဇော်ပြီးတော့ ပန်းထီးကြီးနဲ့မိုးပြီးတော့ ပူဇော်ရတဲ့အတွက်ကြောင့် တပည့်တော်ပြုတဲ့ ဟောဒီကောင်းမှုသည် အဂ္ဂသာဝကဆုရဲ့ အကြောင်းထောက်ပံ့ဖြစ်ပါစေဘုရားလို့ ဆုပန်တော့ အဲ့မှာ ဗျာဒိတ်ကြားတာ နောင်ဂေါတမဆိုတဲ့ ဘုရားပွင့်လိမ့်မယ်တဲ့။ တသင်္ချေနဲ့ ကမ္ဘာတသိန်းထက် အဲ့ဒီကျတော့ သာရိပုတ္တရာအမည်နဲ့ သင် လက်ယာတော်ရန် အဂ္ဂသာဝက ဖြစ်လိမ့်မယ်လို့ ဗျာဒိတ်ကြားခဲ့တာ တသင်္ချေနဲ့ ကမ္ဘာတသိန်း ဘယ်လောက်ဖြစ်ရတော့။ ဗန္တေ ဘုန်းတော်နေဝန်း ထိန်ထွန်းပါဝင် တရားမင်းဖြစ်တော်မူပါသော မြတ်စွာဘုရား။ ဣမိတံ ပါဒနာ ဟောဒီခြေတော်အစုံ ကြာပရုံတို့ကို ဝန္ဒနထာယ ယခုကဲ့သို့ အားရပါးရ ပွေ့ပိုက်ပြီးတော့ ရှိခိုးနိုင်ဖို့အတွက် ကပ္ပဿတသသာရိကံ ကမ္ဘာတသိန်းအလွန်ရှိသော အသင်္ချေယံ တသင်္ချေကာလတိုင်တိုင် ပါရမီယော ဒါနသီလစတဲ့ ပါရမီတို့ကို ပုရိသ ဘုရားတပည့်တော် ဖြည့်ကျင့်အပ်ခဲ့ပါပြီ ဘုရား။ မေ ဘုရားတပည့်တော်၏ သောမနောရထော ထိုစိတ်နှလုံးအလိုဆန္ဒသည် မဋ္ဌကမ္ပတော ယခုအထွဋ်ထိပ်သို့ ရောက်ပါပြီ မြတ်စွာဘုရား။ တပည့်တော်ရဲ့ဆန္ဒတွေ ပြည့်ပြီ။ ခြေတော်စုံကို ပွေ့ပိုက်ပြီးမှ ခြေပမျက်တော်တွေကို လက်နဲ့ဆုပ်ပြီးမှ လျှောက်နေတာ ဘယ်သူပါလဲ။ Idodāni paṭṭhāya na punapaṭisandhi vatena ekaṭṭhāne sannipatto samāgamo atthi. ဗန္တေ ဘုန်းတော်ကြီးမားတော်မူပါသော မြတ်စွာဘုရား။ Ito ဤယခုအခါကာလမှာ ပဋ္ဌာယ စ၍ တုံမေဟိ ရှင်တော်မြတ်ဘုရားတို့နှင့် ဧကဋ္ဌာနေ တစ်ခုတည်းသော နေရာဌာန ဘုံဘဝမှာ ပဋိသန္ဓိဝသေန ပုဏ္ဏ နောက်ထပ်တစ်ဖန် ပဋိသန္ဓိဝသေန ပဋိသန္ဓေနေရပြန်သောအားဖြင့် သန္နိပါတော ပြန်လည်ပြီးတော့ တွေ့ကြုံရခြင်းသည် သမ္မာကမော ရှင်ဘုရားတို့နှင့် တပည့်တော်နှင့် ပြန်လည်ပေါင်းဆုံရခြင်းသည် နတ္ထိ မရှိနိုင်ပါတော့ပြီ မြတ်စွာဘုရား။ ဧသ ဧသော ဝိသသော ဤကဲ့သို့သော ပေါင်းဆုံနိုင်ခွင့်ကို စိန်တော်ဘုရားတပည့်တော် ရဟတ္တမောက္ခသန်လျက်ဖြင့် အကြွင်းမဲ့ပယ်သတ်ပြီးပါပြီ မြတ်စွာဘုရား။ Anekahi buddhadasatthi pavittam azaraṃ amataṃ khemaṃ sukhaṃ sītalaṃ abhayaṃ nibbānapuraṃ bhāvisissāmi. ဗန္တေ ဘုန်းတော်နေဝင် ထွန်းတောက်ပတော်မူပါသော မြတ်စွာဘုရား။ Anekahi buddhadasatthi သိန်းပေါင်းများစွာသော ဘုရားရှင်တို့သည် pavittam ဝင်စံတော်မူကြရာဖြစ်သော azaraṃ ခန္ဓာယိုယွင်းအိုမင်းခြင်းသဘောလည်းမရှိသော amataṃ စုတိပြည့်ကြွေသက်သေခြင်းသဘောလည်းမရှိသော khemaṃ ဘေးခပ်သိမ်းငြိမ်းအေးရာဖြစ်ပါပေထသော sukhaṃ ချမ်းသာလှစွာသော sītalaṃ ငြိမ်းအေးလှစွာသော abhayaṃ အိုဘေးနာဘေးသေခြင်းဘေးနှင့်ပူဆွေးရတဲ့ ဘေးဒုက္ခအလုံးတို့ကင်းဝေးရာဖြစ်ပေသော nibbānapuraṃ နိဗ္ဗာန်ရွှေပြည်မြတ်သို့ bhāvisissāmi ဘုရားတပည့်တော် ဝင်စံချုပ်ငြိမ်းရုပ်သိမ်းပါတော့မည် မြတ်စွာဘုရား။ အဲဒီအချိန်မှာ ထေရော ရှင်သာရိပုတ္တရာ မထေရမြတ်သည် tikkhaṇḍaṃ သုံးကြိမ် padakkhiṇaṃ katvā လက်ယာယက်လှဲလှဲသည်ကိုပြု၍ လက်အုပ်ချီပြီးမှ ဗုဒ္ဓမြတ်စွာကို လက်ယာယက်သုံးပတ်ပတ်ပါတယ်။ ပြီးတော့မှ Catuddhānesu vanditvā မြတ်စွာဘုရားရှင်ရဲ့ လက်ယာဘက်ကနေ တဖန်ဦးချလိုက်၊ မြတ်စွာဘုရားရှင်ရဲ့ လက်ဝဲဘက်ကနေ ရှိခိုးလိုက်၊ တဖန်နောက်တော်ဘက်ကနေ သွားပြီးတော့ ဦးတိုက်လိုက်တဲ့။ တဖန်ရှေ့တည့်တည့်ကနေ ဗုဒ္ဓမြတ်စွာရဲ့ ခြေဖမိုးတော်အစုံမှာ နဖူးနဲ့တိုက်တိုက်ပြီးမှ နောက်ဆုံးပူဇော်ပြီးတော့ တောင်းပန်လျှောက်ထားတာက Bhante ဘုန်းတော်ကြီးမားတော်မူပါသော မြတ်စွာဘုရား၊ မိဖုရားတပည့်တော် သာရိပုတ္တရာအပေါ်မှာ Yaṃ kāyikaṃ vā ကျင့်ကာယကံဖြစ်သည်၎င်း၊ yaṃ vācāyikaṃ vā ကျင့်ဝစီကံဖြစ်သည်၎င်း၊ dasena rosatha အကယ်၍များ မနှစ်သက်တာရှိခဲ့ပါညာအံၤ Tumhe ရှင်တော်မြတ်ဘုရားတို့သည် တံ ထိုဘုရားတပည့်တော်၏ ပြစ်ကြီးပြစ်ငယ်အသွယ်သွယ်ကို khamatha သည်းခံတော်မူပါ မြတ်စွာဘုရားလို့ ဘယ်သူကတောင်းပန်နေတယ်။ ခြေဖမိုးတော်တွေပေါ်မှာ နဖူးနဲ့အပ်ပြီးမှ တပည့်တော်အပေါ် ကာယကံဝစီကံပြစ်တွေရှိခဲ့ရင် သည်းခံခွင့်လွှတ်တော်မူပါဘုရားလို့ မြတ်စွာဘုရားရှင်ကလည်း Khamāmīti Sāriputta, သာရိပုတ္တရာ သားတော်ကြီး သိကြ သာရိပုတ္တရာ၊ khamāmi ငါဘုရားသည်းခံတော်မူတယ်တဲ့။ Te သင်ချစ်သားကြီး မာမရှံ ငါဘုရားရှင်သည် arosanakaṃ မနှစ်သက်အပ်သော kāyikaṃ vā ကာယကံဖြစ်သည်၎င်း၊ vācāyikaṃ vā ဝစီကံဖြစ်သည်၎င်း၊ kiñci တစုံမျှ natthi မရှိပါ သားတော်ကြီး၊ သားတော်ကြီးမှာ အပြစ်ရယ်လို့ မြူမျှမရှိပါဘူး သားတော်ကြီးလို့ မြတ်စွာဘုရားရှင်က တောင်းပန်တဲ့အတွက်ကြောင့် သည်းခံကျေအေးတော်မူပါတယ်။ အပြစ်မရှိပေမဲ့လို့လည်း ခွင့်လွှတ်တဲ့သဘော မိန့်ကြားတော်မူပါတယ်။ အဲ့ဒီမှာ Gamanakālo mesaṃ bhante, bhante ဘုန်းတော်ကြီးမားတော်မူပါသော မြတ်စွာဘုရားတဲ့။ Tumhe ရှင်ဘုရားတော်ကို diṭṭhā homa သက္ကရာဇ် 103 ခုနှစ်လောက်ရှိတုန်းက ရာဇဂြိုဟ်မှာ ဖူးတွေ့ခဲ့ရပါ၏မြတ်စွာဘုရား။ Diṭṭhā ရာဇဂြိုဟ်ပြည်မှာ အရင်ဆုံးဖူးတွေ့ခဲ့ရပါ၏။ တံ ထိုဖူးတွေ့ခဲ့ရခြင်းသည် ပထမဒဿနံ ပထမဦးဆုံးဖူးတွေ့ရခြင်းပါ မြတ်စွာဘုရား။ Idaṃ ဒဿနံ ဤယခုဖူးမြင်ရခြင်းသည်ကား ပစ္စည်းမဒဿနံ နောက်ဆုံးပိတ်ဖူးမြင်ရခြင်းပါ မြတ်စွာဘုရား။ မိဖုရားတပည့်တော်၏ gamanakālo ဇာတိချက်ကျွေးမွေးရန်မြေသို့ ကြွဖို့ရန်အချိန်တန်ပါပြီဘုရားလို့ လျှောက်ထားတော့ ဗုဒ္ဓမြတ်စွာကတော့ ထုံးစံအတိုင်းပေါ့၊ သွားတော့လို့လည်း မနှင်ပါဘူး၊ နေဦးလို့လည်း တားရဲ့လား။ Yatthāne tvaṃ Sāriputta kālaṃ maññasi, သားတော်ကြီး၊ နာလကရွာသို့ သွားရမယ့်အချိန်၊ သွားသင့်တဲ့အချိန်ကို သင်ကိုယ်တိုင်သိတယ်။ သံယောဇဉ်နဲ့ချစ်ရင် နေဦးလို့တားမှာနော်။ ဒေါသနဲ့မုန်းတီးရင် သွားတော့ဆို အိမ်ပေါ်ကမောင်းချတာတွေ မရှိဘူးလား။ ဘုရားရဟန္တာများမှာတော့ အဲ့ဒီသံယောဇဉ်တွေ လောဘ ဒေါသ သောက အပူမီး ကိလေသာမီးတွေ မရှိတော့ ပရိသတ်ကြီးတို့ရေ လွတ်လပ်တဲ့စိတ်နဲ့ ဟုတ်လား၊ တားမြစ်ခြင်းလည်းမပြုပါဘူး၊ တိုက်တွန်းခြင်းလည်းမပြုပါဘူး၊ တားလည်းမတားဘူး၊ နှင်လည်းမနှင်ဘူး။ သားတော်ကြီး သိကြ သာရိပုတ္တရာ၊ သင်ရဲ့ဇာတိချက်ကျွေးမွေးရန်မြေ နာလကရွာသို့ သွားသင့်တဲ့အချိန်ကို သင်ကိုယ်တိုင်သိတယ်ဆိုတော့ အဲ့မှာ သာရိပုတ္တရာမထေရမြတ်က မြတ်စွာဘုရားရှင်ရဲ့ ခြေတော်အစုံ ကြာပရုံတို့ကို အားရပါးရ ပါးတွေနဖူးတွေနဲ့ ပွတ်သပ်ပြီးတော့ ဦးချ။ သူ့နောက်က ညီတော်စုံဒ၊ အဲ့နောက်ကမှ သူ့တပည့်ရဟန်း 500 တို့ အားလုံး ရှိခိုးဦးချပြီးတော့ နောက်ကိုဆုတ်ပြီးတော့မှ လက်အုပ်ချီလျက် နောက်ဆုတ်သွားတယ်။ အဲ့ဒီလိုလဲ ထလိုက်ကော ပရိသတ်ကြီးတို့ရေ ကမ္ဘာမြေတုန်လှုပ်သွားတယ်တဲ့။ ကမ္ဘာမြေဘာဖြစ်သွားတယ်။ Ākāse ကောင်းကင်မှာ ဒေဝဒုန္ဒုဘိယော နတ်စည်နတ်မောင်း နတ်တူရိယာအပေါင်းတို့သည် ဖလိန္သု ဆူညံမြည်ဟိ ပေါက်ကွဲကုန်တယ်။ နောက်ဆုံးခရီးကြွတော့ ဖြည်းဖြည်းလက်အုပ်ချီလျက် နောက်ဆုတ်နောက်ဆုတ်သွားတယ်။ အဲ့ဒီအချိန်မှာ ဗုဒ္ဓမြတ်စွာက ဘေးမှာဝိုင်းရံနေတဲ့ ဘိက္ခုရဟန်းတော်တွေ၊ ဘိက္ခုနီရဟန်းမတွေ၊ ဒကာဒကာမတွေအားလုံးကို ဘာမိန့်တယ်လဲဆိုတော့ Anucchessatha bhikkhave tumhākaṃ seṭṭhapātikaṃ. ဘိက္ခဝေ ရဟန်းတော်များ ဥဇ္ဇသတို့ tumhākaṃ သင်တို့၏ seṭṭhapātikaṃ နောင်တော်ကြီးဖြစ်တဲ့ သာရိပုတ္တရာကို anucchessatha နောက်ဆုံးခရီးလိုက်ပို့လိုက်ကြလို့ မြတ်စွာဘုရားက အဲ့ဒါလိုလဲမိန့်လိုက်ရော အဲ့ဇေတဝန်ကျောင်းထဲမှာ ဘုရားတစ်ပါးတည်း ချန်ထားခဲ့တယ်။ ရဟန်းတွေရော ရဟန်းမတွေရော ဒကာဒယကာမတွေ အကုန်လုံး စုပြုံတိုးပြီးတော့ ဇေတဝန်ကျောင်း မုခ်ဦးဆီကို သွားကြတယ်။ ရှင်သာရိပုတ္တရာကိုယ်တော်ကြီးက အဲ့မုခ်ကနေ ရှေ့ဆုံးကနေထွက်၊ သူ့နောက်က ညီတော်စုန္ဒ၊ အဲ့နောက်က သူ့တပည့်ရဟန်း 500 ချီတန်းလို့ ဒကာဒယကာမတွေ အဲ့လိုက်ပို့ကြတဲ့ သံဃာတွေက နောက်က ဝိုင်းအုံလို့တဲ့ Tāvutthī nagaravāsinopi သာဝတ္ထိမြို့ထဲမှာ ကျန်ရစ်ခဲ့ကြတဲ့ ဒကာဒယကာမတို့သည်လည်းပဲ gandhamālādhihattā လက်ထဲမှာ ပန်းနံ့သာတွေ ကိုင်စွဲကြကုန်သည်ဖြစ်၍၊ kete sāminogo vigīretvā ကြဲဖြန့်ကြကုန်လျက်။ ကျန်ခဲ့တဲ့ ဒကာဒယကာမတွေကလည်း အဲ့ဒီမှာ ပန်းနံ့သာတွေကိုင်ပြီး ခေါင်းက တချို့ဒကာမတွေ ဆံပင်တွေ ဖါးယားချပြီး မြို့တံခါးကနေ စောင့်နေ။ ရှင်သာရိပုတ္တရာကိုယ်တော်ကြီးလည်း အဲ့မြို့တံခါးလည်းရောက်ကော ဝိုင်းပြီးတော့ တားကြတာ ငိုကြတယ်တဲ့ဗျ။ သာဝတ္ထိမြို့က ဒကာဒယကာမတွေ ဘာဖြစ်ကုန်လဲ။ Idāni bhante kahaṃ dhammasenāpatinidhinno kahaṃ paññā vā sāriputtoti bhuṃsana kathasantikaṃ katvā katthaṃ bhāsessāma. Bhante ရှင်ဘုရား သာရိပုတ္တရာ idāni ယခုချိန်ခါကာလမျိုးမှာ dhammasenāpati တရားစင်မှူးကြီးဖြစ်သော ထေရရှင်သာရိပုတ္တရာ မထေရမြတ်သည် kahaṃ ဘယ်ကြောင့်မှနည်းဘုရား paññā vā ဉာဏ်ပညာကြီးမားတော်မူသော ထေရရှင်သာရိပုတ္တရာ မထေရမြတ်သည် kahaṃ ဘယ်မှနည်းဘုရား iti ဤကဲ့သို့ bhuṃsantā မေးမြန်းကြကုန်သည်ဖြစ်၍ katha ပထဝီ santikaṃ ထံသို့ gantvā သွားပြီးလျှင် katthaṃ bhāsessāma ရှင်ဘုရားကို တပည့်တော်တို့ ဘယ်လိုဖူးတွေ့ခွင့်ရတော့မှာတဲ့လဲဘုရား။ ရှေးယခင်က ဟောဒီဇေတဝန်ကျောင်းကြီးထဲ ရောက်လာရင် တရားစင်မှူးကြီးဖြစ်တဲ့ ရှင်သာရိပုတ္တရာ ဘယ်ကျောင်းမှာလဲဘုရား။ ဉာဏ်ပညာကြီးမားတဲ့ ကိုယ်တော်မြတ်ကြီး ဘယ်မှာလဲဘုရားလို့ တပည့်တော်တို့ တွေ့ရာတွေ့ရာ ရဟန်းတော်တွေကို မေးမြန်းပြီးတော့ ရှင်ဘုရားကို ဖူးတွေ့ခွင့်ရခဲ့ပါတယ်။ ယခုချိန်မှာတော့ တပည့်တော်တို့ ဘယ်သူထံသွား ဘယ်လိုမေးပြီးတော့ ရှင်ဘုရားကို ဘယ်နဲ့လုပ်ပြီး ဖူးခွင့်ရတော့မှာတဲ့လဲဘုရားလို့ ဒကာဒယကာမတွေ ဝိုင်းပြီးတော့ ငိုကြတားကြတယ်။ Tathāraṃ ရှင်တော်မြတ်ဘုရားကြီးကို Kasapatthu ၏ ဟထစ်လယ်မှာ ṭhapetvā စိတ်ချလက်ချ ချန်ထားခဲ့သည်ဖြစ်၍ ထေရရှင်ဘုရား သာရိပုတ္တရာသည် pakkanto အယတ္ပါ ဖဲကြွတော်မှာတဲ့လေဘုရား။ မြတ်စွာဘုရားရှင်ကိုယ်တော်မြတ်ကြီးလည်းပဲ သက်ရွယ်ယိုယွင်း အိုမင်းနေပါပြီ။ ဝမ်းတော်လာတဲ့ရောဂါကြီးလည်း ရထားပါပြီ။ ဒီချိန်ကျမှ ရှင်ဘုရားတို့က မြတ်စွာဘုရားကို ဘယ်သူလက်မှာ စိတ်ချလက်ချ အပ်နှံထားပြီးတော့ အယတ္ပါ ကြွတော်မှာတဲ့လေဘုရား။ ရှင်ဘုရားတို့ မြတ်စွာဘုရားရဲ့ အနီးနားမှာ ရှိသင့်ပါသေးတယ်။ အဲ့ဒီ သာဝတ္ထိမြို့ပြင်ဘက် လယ်ကွင်းပြင်တွေမှာ ဆူညံလို့ ဒကာဒယကာမတွေလည်း ငိုကြ၊ ရဟန်းတွေကို ရဟန်းမတွေလည်းပဲ သောတာပန် သကဒါကံအထိ ငိုကြတာလေ။ ဝမ်းနည်းလွန်းလို့ နောက်ဆုံးခရီးလိုက်ပေါ်တယ်။ အတော်လေးလှမ်းတော့ ရှင်သာရိပုတ္တရာ ခြေစုံမတ်မတ်ရပ် နောက်ပြန်လှည့် လိုက်ပို့ကြတယ် ရဟန်းတော်တွေကို။ Āvuso ငါရှင်ဘုရား ရဟန်းတော်များတို့၊ tumhe သင်တို့သည် idha ဒီနေရာမှာပဲ tiṭṭhatha နေရစ်ခဲ့ကြ။ Tathāpāle မြတ်စွာဘုရားရှင်ရဲ့အပေါ်မှာ pamādaṃ မေ့လျော့ပိုစခြင်းသို့ mā abhisessatha မရောက်ကြလေနဲ့။ မြတ်စွာဘုရားရှင်လည်း သွေးဝမ်းလာတဲ့ရောဂါကြီး ရထားပြီ။ တပည့်တော်တို့မရှိတဲ့နောက်မှာ မြတ်စွာဘုရားရှင်အပေါ် မေ့လျော့ပိုစ မနေကြပါနဲ့ ရှင်ဘုရားတို့လို့ ဘယ်သူကမှာနေတယ်။ Āvuso ငါရှင်ဘုရား ရဟန်းတော်များတို့၊ saṅkhārā nāma ရုပ်နာမ်ဓမ္မသင်္ခါရတွေဆိုတာ evaṃbhāvino ဤကဲ့သို့ ဖြစ်လာပြီးလျှင် ပျက်ရခြင်းသဘောရှိကြလေကုန်၏။ ဖြစ်ပြီးရင် မွေးလာရင် သေရမယ်။ သင်္ခါရတရားတွေဆိုတာ ဒီတိုင်းပဲ မမြဲတဲ့သဘောရှိတယ်။ Tasmā ဒါကြောင့် tumhe သင်တို့သည် appamattā ကုသိုလ်တရားတို့၌ မမေ့မလျောတဲ့ appamāda ဆိုတဲ့ သတိတရား လက်ကိုင်ထားကြကုန်သည်ဖြစ်၍ viharatha နေရစ်ခဲ့ကြတော့လို့ dhīro ရှင်သာရိပုတ္တရ မထေရ်မြတ်သည် ovadi ကောင်းစွာမသွေ နောက်ဆုံးပိတ်အနေနဲ့ ဆုံးမတော်မူခဲ့ပါပေသတည်း။ လိုက်ပို့ကြတဲ့ သံဃာတော်တွေနဲ့ ဘိက္ခုနီမတွေလည်း အဲ့မှာ လယ်ကွင်းပြင်ကြီးထဲမှာပဲ ဦးချပြီးတော့ လက်အုပ်ချီပြီးတော့ မျက်ရည်တွေနဲ့ ကျန်ခဲ့ကြတယ်။ ပုထုဇဉ်ရဟန်းတွေ သောတာပန် သကဒါကံ ကျန်ခဲ့ကြတယ်။ ဝမ်းနည်းပက်လက်ပေါ့။ ဇွဲကောင်းတဲ့ ဒကာဒကမတွေက တောနက်တဲ့အထိ လိုက်ပို့ပြီး တားကြတာ ငိုကြတာ။ Pubbe eyo pissāgamanaṃ sārīkaṃ sarati, idaṃ dānigamanaṃ, na puna pissāgamanaṃ. ယ ဘဒ္ဒန္တေ ရှင်ဘုရား သာရိပုတ္တရာ၊ pubbe ဟိုရှေးယခင်တုန်းကဆိုရင် pissāgamanaṃ sārīkaṃ တပည့်တော်တို့ထံ ရှင်ဘုရား တဖန်ပြန်လာခြင်းသဘောရှိတဲ့ ဒေသစာရီ လှည့်လည်ခြင်းမျိုးကို sarati လှည့်လည်တော်မူပါ၏။ Idāni ယခုချိန်ခါမှာတော့ idaṃ gamanaṃ hoti ယခုကြွချေတဲ့ နောက်ဆုံးခရီးကတော့ puna နောက်ထပ်တဖန် pissāgamanāya တပည့်တော်တို့ထံ အရှင်ဘုရားပြန်လာဖို့ဆိုတာ na hoti ဘယ်နည်းနဲ့မှ မဖြစ်နိုင်တော့ပြီ ဘုရားလို့ ဝိုင်းပြီးတော့ တားကြငိုကြ။ နေရလည်း အတော်စောင်းသွားပြီ။ အဲ့မှာ တောလည်း အတော်နက်တော့ ရှင်သာရိပုတ္တရာ နောက်ပြန်လှည့် ခြေစုံရပ်ပြီးမှ āvuso ဦး ဒကာဒကမအပေါင်း သူတော်ကောင်းတို့၊ tumhepi သင်တို့လည်းပဲ idheva ဟောဒီနေရာမှာပဲ tiṭṭhatha နေရစ်ခဲ့ကြ။ သင်္ခါရ nāma ရုပ်နာမ်ဓမ္မသင်္ခါရတွေဆိုတာဟာ evambhāvino ဤကဲ့သို့ ဖြစ်လာပြီးလျှင် ပျက်စီးရခြင်းသဘောရှိကြလေကုန်၏။ Sabbe anatikkhamanīyo esa maggo, esa eso maggo ဟောဒီသေခြင်းဆိုတဲ့လမ်းခရီးဟာ sabbe လုံးစုံကုန်သော သတ္တဝါတို့အတွက် anatikkamanīyo ဘယ်သူမှမလွန်ဆန်နိုင်တဲ့လမ်းခရီးကြီးဖြစ်ပါ၏။ သေခြင်းသဘောကို လွန်ဆန်နိုင်တဲ့သူရှိရဲ့လား။ လူတွေလည်း တစ်နေ့ဘာဖြစ်မှာ၊ ရဟန်းသံဃာတွေလည်း တစ်နေ့ဘာဖြစ်မှာ၊ နတ်တွေလည်း တစ်နေ့ဘာဖြစ်မှာ၊ ရာထူးရှိတဲ့သူတွေလည်း တစ်နေ့ဘာဖြစ်မှာ၊ ရာထူးမရှိတဲ့သူလည်း၊ ပညာတတ်တဲ့လူလည်း၊ ပညာမတတ်တဲ့လူလည်း၊ အေး သေခြင်းတရားကို မေ့ထားကြလို့ ဒီနေ့ရန်ဖြစ်နေကြတယ်။ မှန်လား ပရိသတ်ကြီး။ ဩ တစ်နေ့သေရမယ်ဆိုတဲ့ သေခြင်းသဘောလေး နှလုံးသွင်းကြရင် မိသားစုတွေထဲမှာ မောင်နှမချင်းချင်း၊ ညီအစ်ကိုချင်းချင်း ချစ်ခင်တဲ့စိတ်တွေ ဖြစ်လာမယ်။ သေခြင်းတရားကို တကယ်နှလုံးသွင်းကြရင် ရပ်ကွက်ထဲမှာ ရပ်ကွက်သူရပ်ကွက်သားအချင်းချင်း မေတ္တာဓာတ်တွေ တိုးလာလိမ့်မယ်။ တိုင်းပြည်မှာ တိုင်းသူပြည်သားအချင်းချင်း မသေခင်တွေ့ကြုံနေရတဲ့ ဆုံစည်းခွင့်လေးတွေကို တန်ဖိုးထားတတ်လာပါလိမ့်မယ်။ ဒါကြောင့် ရှင်သာရိပုတ္တရာက မှာနေတာ။ Āvuso ဦး ဒကာဒကမအပေါင်း သူတော်ကောင်းတို့၊ esa eso maggo ဟောဒီသေခြင်းဆိုတဲ့ လမ်းခရီးဟာ sabbe လုံးစုံကုန်သော လူနတ်ဗြဟ္မာသတ္တဝါအားလုံးတို့အတွက် anatikkamanīyo ဘယ်သူမှမလွန်ဆန်နိုင်တဲ့ လမ်းခရီးကြီးဖြစ်ပါ၏။ သင်္ခါရ nāma ရုပ်နာမ်ဓမ္မသင်္ခါရတွေဆိုတာ evambhāvino ဤကဲ့သို့ ဖြစ်လာပြီးလျှင် ပျက်ရခြင်းသဘောရှိကြလေကုန်၏။ Tasmā ထိုကဲ့သို့ဖြစ်ပြီးရင် ပျက်ရတဲ့သဘောရှိလေသောကြောင့် tumhe သင်ဒကာဒကမအပေါင်းတို့သည် appamattā ကုသိုလ်တရားတို့၌ မမေ့မလျောတဲ့သတိတရား လက်ကိုင်ထားကြကုန်သည်ဖြစ်၍ viharatha နေရစ်ခဲ့ကြတော့လို့ dhīro ရှင်သာရိပုတ္တရာမထေရ်မြတ်သည် ovadi ကောင်းစွာမသွေ နောက်ဆုံးပိတ်အနေနဲ့ ဆုံးမတော်မူခဲ့ပါပေသတည်း။ ဒကာဒကမတွေလည်း အဲ့ဒီလယ်ကွင်းပြင်ကြီးမှာပဲ လက်အုပ်ချီပြီးတော့ မျက်ရည်စက်လက်နဲ့ ကျန်ခဲ့ကြတယ်။ ကြည့်နေတာ ဖူးလို့မဝနိုင်။ မျက်စိတဆုံး မမြင်ရတော့တဲ့အချိန်ကျမှ နောက်လှည့်ငိုယိုပြီး ပြန်ခဲ့ကြတယ်။ ရှင်သာရိပုတ္တရာကိုယ်တော်ကြီးကတော့ တပည့်ရဟန်း 500 ခြံရံပြီး ခရီးဒေသစာရီကြွ။ ။ ညရောက်တော့ အဲ့ဒီဇရပ်တွေမှာ ရောက်ရာရောက်ရာရွာတွေမှာဝင်ကြိတ်။ အဲ့ဒီလမ်းခရီးလည်းတစ်လျှောက်လုံး ရှင်သာရိပုတ္တရာပြိဋိဘံစံတော့မှာလဲဆို သတင်းကပြန့်သွားတော့ ရောက်ရာရောက်ရာမှာ ငိုကြ တားကြ။ များကျိုးဆောင်ရွက်တဲ့သူတော်ကောင်းဆိုတော့ နှမြောကြတယ်။ မှန်လား ပရိသတ်ကြီး။ အရှင်သာရိပုတ္တရာလည်း အဲ့လိုပဲ တညခရီးခရီးကြွ နားနာကြွပြီးတော့ အဲ့လမ်းခရီးငိုကြတယ် ဒကာဒယကာမတွေ နှစ်သိမ့်တရားဟောပြီးတော့ကြွတာ။ နောက် 7 ရက်မြောက် ညနေစောင်းရောက်တော့ အဲ့သူ့ရဲ့မွေးရပ်မြေ နာလကရွာတကားရောက်တယ်။ ပရိသတ်ကြီး ဘယ်ရွာတကားတဲ့။ နာလကရွာတကားရောက် ပညောင်ပင်ကြီးရှိတယ်။ အကြီးကြီးပဲ၊ အရိပ်ကသိပ်ကောင်းတယ်။ ပညောင်ပင်ကြီးအောက်မှာ ဇရပ်ကတုံးလိုပေါ့၊ ခရီးသွားတွေ ရဟန်းတွေနားဖို့ တည်းဖို့ ခိုဖို့ ဆောက်ထားတယ်။ ဇရပ်ကြီးရောက်တော့ သပိတ်သင်္ကန်းတွေချလို့ အနောက် နေဝင်လွတ်လွတ် နေကြည်လေးကလည်းပဲ ပညောင်ပင်ကြီး အရွက်တွေကြားနေ ထိုးပြီး ပညောင်ပင်အောက်ကျနေ ဝါဝင်းနေတဲ့ သံဃာတော်တွေရဲ့ သင်္ကန်းရောင်တွေနဲ့ တင့်တယ်တပ်ပယ်တဲ့အချိန်ပေါ့။ အဲ့ဒီနေဝင်အချိန်မှာ ရှင်သာရိပုတ္တရာရဲ့တူဖြစ်တဲ့ ဥပယောဒဆိုတဲ့ကလေးက သူ့အပေါင်းအသင်းတွေနဲ့ ကစားရင်းပြေးလွှမ်းနေ ရွာတကားရောက်လာတော့ ရဟန်းသံဃာတွေမြင်တော့ အနီးနားလာပြီး သူ့ဦးကြီးတော်တွေ့သွား၊ ရှိခိုးဦးချ။ ဦးချတော့ ရှင်သာရိပုတ္တရာ Atthi gehe te eyika ဥပယောဒ မင်းအဖွားအိမ်မှာရှိရဲ့လားတဲ့။ အာမ ဘန္တေ ရှိပါတယ်ဘုရားတဲ့။ အေး ဒါဖြင့် မင်းရှေ့ကနေပြန်နှင်တဲ့၊ ငါတို့ဒီမှာရောက်နေတဲ့အကြောင်း သတင်းပြောတဲ့။ မင်းအဖွားကိုပြောလိုက်တဲ့၊ တို့ဒီညဒီမှာ သီတင်းသုံးမယ်။ ငါအမွေးဖွားရာတိုက်ခန်းကိုလည်း ခင်းကျင်းပြီးတော့ ရှင်းထားဖို့ပြောလိုက်တဲ့။ ပြီးတော့ ဧည့်ခန်းကျယ်ကြီးမှာလည်း သံဃာ 500 အတွက် နေရာများခင်းထားဖို့ မှာလိုက်တဲ့အကြောင်း မင်းရှေ့ကသွားပြောကြည့်ဆို ဝမ်းသာအားရနဲ့ ဥပယောဒလည်းပြေးသွား။ အဲ့ဒီအချိန် နေဝင်မိုးချုပ်အချိန်မှာ ရူပသာရီပုံလေးမှာကြီး ဗြဟ္မာကိုးကွယ်တော့ ဗြဟ္မာရှိခိုးနေတယ်၊ ရှင်မီးတွေထွန်းပြီးတော့ ဗြဟ္မာရှိခိုးနေ။ အဖွားတဲ့ ဦးကြီးတော်လာတယ်ဗျို့တဲ့ဆို ရှိခိုးရင်းနဲ့ နောက်တမင်လည်းပြန်လှည့်ကြည့်တယ်။ Idāni kuhe အခုဘယ်ရောက်နေတုန်း။ Gāmaddvāre ရွာတကားမှာ အဖွားရဲ့။ သူတစ်ပါးတည်းလားတဲ့၊ ဘယ်သူတွေပါသေးလဲ။ ရဟန်း 500 လည်းပါတယ် ဖွားရဲ့။ ဘာကိစ္စလာတာတဲ့တုန်း။ သူက ဘာသာမတူတဲ့ဂေါတမနောက်ကို လိုက်သွားမလားဆိုပြီး ပစ်ထားတာ သူက။ ဒီနေ့လည်းပဲ ဟိုတခြားဘာသာဝင်တွေကနေပြီး ဟဲ့လား ဗုဒ္ဓဘာသာစိတ်ဝင်စားလို့ လေ့လာတယ် ဖတ်ရှုတယ် လိုက်စားတယ်ဆိုလို့ရှိရင် အဲ့ဒါ မိဘတွေကတချို့အမြင်ကျဉ်းတော့ သားသမီးကိုအမွေးပြတ်ဆို အိမ်မလာနဲ့ဆို မောင်းချတာ မရှိဘူးလား ရှိလား။ အဲ့လိုမောင်းချထားတာ သားသမီးတွေအကုန်လုံးအပြတ်ချထားတာ ဒီရူပသာရီ သူကဗြဟ္မဏဘာသာကိုးကွယ်လို့ဆိုပြီးတော့ အဲ့တုန်းက စိတ်ဆိုးဆိုးနဲ့ပစ်ထားတာ နှစ်တွေကြာပေါ့။ အခုသားကြီးဥပတိတ်တာပြန်ရောက်လာတယ်ဆိုတော့ ဝမ်းသာဝမ်းနည်းဖြစ်နေတယ်။ ဘာကိစ္စလဲတော့ဆိုတော့ သူမွေးဖွားတဲ့တိုက်ခန်းကိုရှင်းထားလိုက်ဖို့မှာလိုက်တယ် ဖွားရဲ့တဲ့။ ရဟန်း 500 အတွက်လည်းနေရာခင်းထားဖို့မှာလိုက်တယ်။ ဘာကိစ္စပါလိမ့်မလဲ။ ခေါင်းကုတ်ပြီးစဉ်းစားတယ်။ သူ့သားကြီးအတွက်သူစဉ်းစား။ ဒဟရကာလီ ငယ်စဉ်အခါမှာ ပပ်ပစိတ်တော်ရဟန်းဘောင်တက်ပြီးတော့ မဟလကကာလီ အသက်အရွယ်လေးရလာတဲ့အချိန်မှာ Gihi hotu kāmo ဧကန္န ငါ့သားကြီးလူထွက်ချင်ပြီထင်တယ်။ ပရိသတ်ကြီး ရဟန္တာလူထွက်ပါမလား။ ရဟန္တာဘယ်လူထွက်မှာ။ ဒါပေမဲ့ သူကသာသနာနဲ့နီးမှမနီးတာ။ ရဟန္တာလူမထွက်ဘူးဆိုတာ သူသိပါမလား။ ဘာမှမဟုတ်ဘူး။ ဂေါတမတရားတွေကအမှားတွေပါလို့ မအေပြောတဲ့ကြားက မအေခြေကန်ပြီး ကောက်ကောက်ပါအောင်လိုက်သွားတယ်။ ခုမှအသက်ကလေးကြီးတော့ နောင်တရလို့ပြန်လာတယ် ထင်ပါရဲ့ပေါ့ တွေးနေတာ။ ကဲပေါ့လေ သူခိုင်းတော့မှာတော့လုပ်ရမှာပဲဆို အဲ့မှာ ရှင်သာရိပုတ္တရာအမွေးဖွားတဲ့တိုက်ခန်းကိုလည်း အဲ့မှာကုတင်ညောင်စောင်းတွေ ဖုံတွေပါတွေခါ ရှင်းလင်းပြီးခင်းကျင်းထားတယ်။ ဧည့်ခန်းကျယ်ကြီးမှာလည်း သံဃာ 500 တို့နေရာမှာပြင်ဆင်ပြီးတော့ အဲ့မှာမီးတွေထိန်းနေအောင် ဆီမီးတွေထွန်း၊ ခြေဆေးရည်တွေတည်၊ သောက်ရေအိုးတွေဖြည့်၊ အိမ်အမှုလုပ်တွေအကုန်ခေါ်ပြီး ချက်ချင်းပြင်ဆင်ပြီးတော့ သွားတယ်။ မင်းဦးကြီးတော်ပင့်ကြည့်တဲ့ဆို ဥပယေရသွားပင့်တယ်။ ရှင်သာရိပုတ္တရာရှေ့ဆုံးက သပိတ်ပရက္ခိဏာလွှဲ စက်ခုံတွေချ ရွာလမ်းမကြီးတိုင်းကြွလာ အိမ်တကာဝင်လာတော့ ရူပသာရီပုံလေးမကြီးက လှေကားထစ်ကနေဆင်းပြီး တောင်ဝှေးထောက်ပြီးစောင့်နေတာ။ သားကြီးကိုတွေ့ချင်နေတာ။ ခွဲနေရတာကြာတော့ မိဘတို့ထုံးစံ ပိန်မြန်လာသလားပေါ့၊ ကျန်းမာရေးများမကောင်းဖြစ်လာသလား စိမ့်စိမ့်ကြည့်။ သီတဗုဒ္ဓကိုယ်တော်ကြီးက ဇာတ်ခုံတွေထိုင် အိမ်ပေါ်ရှေ့ဆုံးကတက်သွား။ အဲ့သူကမွေးဖွားတိုက်ခန်းဝင်၊ သူ့နောက်ကညီတော်စုံနာလည်း အခန်းထဲဝင်လိုက်သွား။ သံဃာ 500 တို့ကပြီးမှ ဝိုင်းရံရှိခိုးဦးချတယ်။ နောက်ဆုံးကနေမှ မယ်တော်ကြီးကတက်လိုက်သွား။ တက်လိုက်သွား အနားကပ်ခွင့်မရသေးဘူး။ သံဃာတွေကဘေးမှာဝိုင်းနေတော့ ဆရာကြီးဗုဒ္ဓက ကုတင်ညောင်စောင်းပေါ်လည်း သီတင်းသုံးပြီးတော့ ငါရှင်တို့တဲ့၊ ဟိုဘက်ဧည့်ခန်းကျယ်ကြီးမှာ နေရာ 500 ပြင်ထားတယ်၊ ငါရှင်တို့ခရီးပန်းလာ နားနေကြလို့ခွင့်ပြုတော့ အဲ့တပည့် 500 လဲ ဟိုဘက်အခန်းလဲကြွသွားကြရော။ ထေရသာ ရှင်သာရိပုတ္တရာ မထေရမြတ်ကြီးအား ခရော ပြင်းထန်ကြမ်းတမ်းလှစွာသော အာဘၢဒေါ အနာရောဂါသည် ဥပ္ပဇ္ဇိ ဖြစ်ပေါ်လာပြီ။ ရောဂါပေါ်လာတယ်တဲ့။ ရှင်သာရိပုတ္တရာ ဘာဖြစ်လာတယ်။ ဘာရောဂါတုံးလို့ဆိုတော့ Lohitapakkhaṇḍikā သွေးအန်ခြင်းရှိသော၊ Maraṇantikā သေခြင်းလျှင်အဆုံးရှိသော၊ ဝါ သေလောက်အောင်ဆိုးရွားလွန်းသော Vedanā ဆင်းရဲဒုက္ခဝေဒနာတို့သည် Vuttantī ဖြစ်ပေါ်လာကုန်၏။ ရှင်သာရိပုတ္တရာရဲ့ရောဂါက သွေးအန်ရောဂါတဲ့။ ပရိသတ်ကြီးတို့ ဘာရောဂါတဲ့။ ဝမ်းထဲမှာပြုတ်တက်လာတယ်။ ဘယ်လိုမှမနေနိုင်အောင်ဖြစ်လာ။ အဲ့မှာ ညီတော်စုံနာက နောက်ကျောလေး ကျောမြှောင်ရိုးလေးတွေဖြည့်ပေးလို့ ဂုတ်ကလေးတွေဆုပ်ပေး။ အဲ့အချိန်မှာ ထွေးကန်လေးလည်းကိုင်လို့ ဝေါကနဲအန်ချတာ။ ထွေးကန်လေး သွေးတွေ သွေးတက်သွေးပုတ်တွေအန်ချ။ သုံးလေးချိန်လောက်လည်းအန်ပြီးတော့ ထွေးကန်ပြည့်သွားတယ်။ အဲ့မှာ ညီတော်စုံနာ နောက်ထပ်ထွေးကန်တစ်လုံးကို အနီးနားချထားခဲ့ပြီး အဲ့သွေးတွေပြည့်နေတဲ့ထွေးကန်ကို အပြင်ဘက်ထုတ်သွားသွန်း သန့်ရှင်းဆေးကြောပြီးတော့ အထဲထဲပြန်ယူလာတော့ ချထားခဲ့တဲ့ထွေးကန်က သွေးတွေပြည့်နေပြန်။ သွေးတက်တွေ သွေးပုတ်တွေအန်ချတာ။ Ekaṃ bhāsanaṃ nikkhamati, ekaṃ bhāsanaṃ pavisati. ညီတော်စုံနာက သွေးတွေအန်ထားတဲ့ထွေးကန်ကလေးကိုကိုင်လို့ ekaṃ bhāsanaṃ ထွေးကန်တစ်လုံးသည် nikkhamati ခန်းပြင်သို့ထွက်သွားပြန်၏။ Ekaṃ bhāsanaṃ ဆေးပြီးလာတဲ့ထွေးကန်တစ်လုံးသည် pavisati ခန်းတွင်သို့ဝင်ရောက်လာပြန်၏။ ညီတော်စုံနာ နောင်တော်ကြီးရှင်သာရိပုတ္တရာအား ဂုတ်ပိုးလေးတွေကိုဆုပ်ဆုပ်ပြီးတော့ ကျောမြှောင်ရိုးလေးတွေကိုနှိပ်နှိပ်ပြီး ဝေါကနဲအန်အန်ချတာ။ အဲ့ဒီမှာ တော်တော်လေးတဲ့သွေးတွေအန်ပြီးတော့ မော အာခွန်ဗလာတွေရော့ ပျော့သွားပြီ။ သွေးအန်ရပ်ပြီဆိုမှ ရှင်သာရိပုတ္တရာ ကုတင်ညောင်စောင်းပေါ် ပက်လက်ကလေးလှန်ပြီး ရင်ဘတ်ပေါ်လက်ကလေးရှက်တင် နှစ်ထပ်သင်္ကန်းကြီးဆွဲခြုံပြီး တရားရှုနေတာ။ ရဟန္တာများ ဝေဒနာပေါ်ဘာရှုနေ။ ကိုယ်သာနာတယ် စိတ်မနာဘူး၊ ဒေါသမှမရှိတော့တာ။ မှန်လား ပရိသတ်ကြီး။ မယ်တော်ကြီးက ဟိုအခန်းထောင့်ကနေ တောင်ဝေးထောက်ပြီးတော့ Mama buddhassa putti mesaṃ na russati. Mama ငါ၏၊ buddhassa သားကြီး၊ ဗုဒ္ဓဥပတိတ်သား၏၊ putti ဖြစ်ပုံကို၊ mesaṃ ငါသည်၊ na russati မကြည့်ရက်နိုင် မနှစ်သက်နိုင်။ ငါရဲ့သားကြီး ဗုဒ္ဓဥပတိတ်သားရဲ့ဖြစ်ပုံကို အမေမကြည့်ရက်ဘူးလို့ အဲ့အခန်းထဲဝင်လာမယ်လို့လှမ်းလိုက်တော့ ဗြုန်းဆို ညဉ့်တဲ့သန်းခေါင်ကြီး နတ်မင်းကြီးလေးယောက်က အခန်းထဲဝင်ငန်းဆိုရောက်လာတယ်။ ရှင်သာရိပုတ္တရာ သာလေးမျက်စိဖွင့် သင်တို့ဘယ်သူတွေလဲ။ တပည့်တော် နတ်မင်းကြီးလေးယောက်ပါဗျာ။ ဘာကိစ္စလာကြတာတုံးတဲ့။ တပည့်တော် လူနာပြုစုချင်လို့ပါတဲ့။ ပြုစုခွင့်ပေးပါတဲ့။ ဒီမှာ ညီတော်စုံလရှိတယ်။ သင်တို့မလိုဘူး၊ ပြန်တော့တဲ့။ နှင်ချတယ်။ မယ်တော်ကြီးက အံ့အားသင့်တယ်။ ဟာ ကိုယ်ရောင်ကိုယ်ပါနဲ့ ဘယ်ဟာတွေလဲပေါ့ ကြည့်။ အဲ့မှာ နတ်မင်းကြီးလေးယောက်လည်း ပြန်သွားအောင် တခါ သိကြားမင်းကြီးက ဝင်ငန်းဆိုရောက်ချလာပြန်။ မယ်တော်ကြီးက လှမ်းလာမယ်တော့ တုံငန်းဖြစ်သွားတယ်။ ဘယ်ဟာတွေလဲ။ သိကြားမင်းကြီးလည်း ရှင်းဒီအတိုင်း မေးစမ်းပြီး ရှင်သာရိပုတ္တရာ ပြန်လွှတ်လိုက်တယ်။ အဲ့သိကြားမင်းကြီး ဖြုတ်ကနေပျောက်သွားမှ မယ်တော်ကြီးက ဝင်လာမယ်လို့ နောက်ဆုံး တအိမ်လုံးဝင်ထိန်သွားတဲ့ တခါလေ ကိုယ်ရောင်ကိုယ်ဝါတွေနဲ့ ဗြဟ္မာမင်းကြီးရောက်လာတာတဲ့။ နောက်ဆုံး ဘယ်သူရောက်လာ။ မယ်တော်ကြီးက အံ့အားသင့်။ ဗြဟ္မာမင်းကြီးလည်း ပြန်လွှတ်လိုက်တော့ ရှိခိုးဦးချပြန်သွား။ အဲ့ကြတော့မှ အခန်းတံခါးနားကပ်လာ ပြောပြောဆိုဆိုနဲ့ ဝင်ချလာပြီးတော့ Tāta Soṇa kā putti ချစ်သားစုံလ မင်းနောင်တော်ကြီးအခြေအနေ ဘယ်လိုတုံးတဲ့ မေးရင်ဆိုင်ဝင်ချလာ။ အဲ့မှာ ဆရာကြီးပို့တာက မယ်တော်ကြီး အနားရောက်လာတယ်ဆိုတာကို ညီတော်ကလျှောက်လို့သိတဲ့အခါမှာ Kattamā avelāya āgatattha အချိန်မဲ့အခါမဲ့ ညဉ့်နက်သန်းခေါင်ကျော်နေပြီ။ ဘာဖြစ်လို့မယ်တော်ကြီးဝင်လာတာတုံးတဲ့။ အမှန်တော့စောင့်နေတာ။ သူ့ကို မိစ္ဆာအာယူဝါဒအောက်က လွတ်အောင်ချွတ်ဖို့။ မှန်လား ပရိသတ်ကြီး။ Tāta upatittha သားကြီး ဗုဒ္ဓ upatitthatto kshantiṃ ādatta natthāya ကျန်းမာရေးအခြေအနေ အမေကြည့်ချင်လို့ သိချင်လို့ ဝင်လာတာ မေမဝင်ရဘူးလားလို့ ပြောပါဆိုရင်လည်း သားရဲ့ခြေရင်း ခြေဖမိုးလေးတွေဆုပ်ကြည့်ပြီးတော့ သူသိချင်တာကတော့ ကျန်းမာရေးအခြေအနေတွေမကပါဘူး။ ခုနထူးထူးဆန်းဆန်းနေမေးချင်နေတာ။ သားတော်ကြီး ပထမဦးဆုံးဝင်ကနေဆို လေးယောက်လာတယ်တဲ့။ အဲ့ဒါ အမေတစ်ခါမှမမြင်ဘူး။ ဘယ်သူတွေတုံးတဲ့။ အိုး မယ်တော်ကြီး အဲ့ဒါ နတ်မင်းကြီးလေးယောက်ခေါ်တယ်။ ဟာ ငါ့သားကြီးက နတ်မင်းကြီးလေးယောက်ထက် ဘုန်းတန်ခိုးကြီးသလားတဲ့ ဆိုတော့ မယ်တော်တဲ့ သာသနာမှာ နတ်မင်းကြီးလေးယောက်ဆိုတာ အဆင့်သိပ်မရှိပါဘူးတဲ့။ Upāsikā ကျေးဇူးရှင် မွေးသမီးခင်ကြီး ဒီထိုနတ်မင်းကြီးလေးယောက်ဆိုတာ imasmiṃ sāsane ဟောဒီသားတော်တို့ရဲ့ သာသနာတော်မှာတော့ ārāmikā sarisā ရန်စောင့်ခြံစောင့်နှင့်တူကြပါတယ်။ နတ်မင်းကြီးလေးယောက်ဆိုတာ သာသနာမှာ ဘာမှအဆင့်မရှိဘူးတဲ့။ ခြံစောင့်တရဝံအဆင့်ပဲရှိတယ်။ ဟုတ်ရဲ့လား ငါ့သားကြီး။ ဟုတ်တယ် မယ်တော်ကြီးရဲ့ သားတော်တို့ရဲ့ မြတ်စွာဘုရားအလောင်း တိဋ္ဌထမင်းသား paṭisandhi နေစဉ်တုန်းကလေတဲ့ သံလျက်လက်ဆွဲပြီးတော့ စောင့်ရှောက်ခဲ့တာ အဲ့နတ်မင်းကြီးလေးယောက်ပေါ့တဲ့။ မေးတာက ငါ့သားကြီးက နတ်မင်းကြီးတွေထက် ဘုန်းတန်ခိုးကြီးသလားမေးတာ။ ဉာဏ်ပညာကြီးတဲ့ကိုယ်တော်ကြီးက မိစ္ဆာဒိဋ္ဌိဖြစ်နေတဲ့ သူ့မိခင်ကြီးရဲ့စိတ်ကို ဘုရားထံပို့တာ။ ပရိသတ်ကြီး ဘယ်သူ့ဆီရောက်အောင်ပို့နေတာ။ သားတို့ရဲ့ မြတ်စွာဘုရားလောင်း တိဋ္ဌထမင်းသား ပဋိသန္ဓေယူစဉ်တုန်းက သံလျက်လက်ဆွဲပြီးတော့ စောင့်ရှောက်ခဲ့ကြလို့ တရဝံအဆင့်လောက်ရှိတယ်တဲ့။ ကောင်းပါပြီတဲ့။ ကဲ အဲ့လေးယောက်ပြန်သွားတော့ နောက်တစ်ယောက်လာတယ်။ သူကကိုယ်ရောင်ကိုယ်ဝါပိုလင်းနေ။ အာ ဘယ်သူတုံးတဲ့။ နတ်တို့သနင်းဗာမင်း သားတော်ကြီး နတ်တို့သနင်း သိကြားမင်းထက်လည်းပဲ သားကြီးကပိုပြီးဘုန်းတန်ခိုးကြီးသလားတဲ့။ ပါးစပ်အဟောင်းသားဖြစ်သွားတယ်။ သူ့သားလည်းနည်းနည်းလေးအထင်ကြီးလာ။ အဲ့မှာ ဉာဏ်ပညာကြီးတဲ့မထေရမြတ်ကြီးက သူ့မိခင်ကြီးစိတ်ကို ဘုရားထံရောက်အောင် ဒုတိယအကြိမ်ပို့တာ။ Upāsikā ကျေးဇူးရှင် မွေးသမီးခင်ကြီး imasmiṃ sāsane ဟောဒီသားတို့ရဲ့ သာသနာတော်မှာ esa ဤသို့ထို နတ်တို့သနင်း သိကြားမင်းဆိုတာဟာ bhaṇḍagāhakā sāmaṇerā sadisō နောက်ကနေထီးတို့ဖိနပ်တို့ ဘဏ္ဍာကိုင်ပြီးတော့လိုက်ရတဲ့ သာမဏေငယ်ကပ္ပိယအဆင့်များပါပဲ။ သိကြားမင်းဆိုတာ သာသနာမှာ ဘယ်အဆင့်ရှိ။ ကပ္ပိယအဆင့်ပဲတဲ့။ ထီးတို့ဖိနပ်တို့ကိုင်လိုက်ရတဲ့ ကပ္ပိယအဆင့်ပဲတဲ့။ ခင်ဗျားတို့စဉ်းစားကြ ဗုဒ္ဓသာသနာတော်ရဲ့မြင့်မြတ်ပုံက အဲ့ဒါလောက်ရှိတယ်။ သိကြားမင်းတောင် ကပ္ပိယအဆင့်ပဲတဲ့။ တောင်ပြုံးကနတ်တွေဆို ဘယ်အဆင့်ထဲထည့်မလို့ စဉ်းစားကြ။ ဟုတ်ပလား ပရိသတ်ကြီး။ အောင်မလေး ဘုရားရဲ့တပည့်သာဝက သာဝိကာမတဲ့ ဗုဒ္ဓဘာသာတဲ့ သွားလိုက်ကြတာ ပူဇော်လိုက်ကြတာ ပသလိုက်ကြတာ ဟုတ်ပလား။ ငတ်ပြတ်နေတဲ့စာသင်တိုက်တစ်တိုက်သွားပြီး ဆွမ်းကပ်လိုက်စမ်းပါဗျာ။ ဘလောက်သံဃာဒါနဆွမ်းကြီးလောင်းလိုက် ဟုတ်လား။ အောင်မေတ္တာလူငယ်ဘုံသွမ်းအသင်းတို့လို လောင်းလိုက်ကြရင် ပရိသတ်ကြီး သာသနာအတွက်လည်းအကျိုးမများဘူးလား။ ကိုယ်မှလည်းကုသိုလ်တွေမထူးဘူးလား။ အခုတော့ သာသနာအဆင့်အတန်းမှာ ပရိသတ်ကြီး သိကြားမင်းတောင် ကပ္ပိယအဆင့်ပဲတဲ့။ ဒါရှင်သာရိပုတ္တရာပြောခဲ့တာ ကျုပ်ပြောတာမဟုတ်ဘူး။ ကိုယ့်ဉာဏ်နဲ့ကိုစဉ်းစားဖို့။ အဲ တောင်ပြုံးနတ်တွေဘယ်ထဲထည့်။ အစိမ်းတွေထဲပဲထည့်ကြ။ သူတို့ထုပ်ပတ်သွားဖတ်ကြည့် အစိမ်းတွေတွေ ဟုတ်ပလား။ ကိုယ့်ဉာဏ်နဲ့ကိုစဉ်းစားကြ။ သူများယောင်လို့မယောင်နဲ့ မှန်လား ပရိသတ်ကြီးတို့။ ပျော်ပွဲရွှင်ပွဲကိုပျော်သွားတာ သွားဖို့ ဒါတော့ပျော်ချင်လို့သွားတာပဲ ဟုတ်ပလား။ ပူဇော်ဖို့ဆိုရင်တော့ စဉ်းစားကြအောင်တဲ့။ ဒါဓမ္မပရိသတ်တို့ စကားညှပ်ပြောတာပါ။ မယ်တော်ကြီးက ပါးစပ်အဟောင်းသားနဲ့ ဟုတ်ရဲ့လား သားကြီးရဲ့။ အိုး မယ်တော်ကြီးနဲ့ သားတို့ရဲ့မြတ်စွာဘုရား ခုနစ်ဝါမြောက် တာဝတိံသာနတ်ပြည်တက်ပြီးတော့ အဘိဓမ္မာတရားနဲ့ မယ်တော်မိနတ်သားကို ကျေးဇူးဆပ်ပြီးလို့ သီတင်းကျွတ်လပြည့်နေ့မှာ လူပြည်သို့ပြန်လည်ဆင်းသက်စဉ် ရွှေဆောင်းတန်း ငွေဆောင်းတန်း ပတ္တမြားဆောင်းတန်းဆိုရင် ဆောင်းတန်းသုံးသွယ်နဲ့ပြန်ပြီးတော့ ဆင်းသက်စဉ်တုန်းက မြတ်စွာဘုရားရဲ့နောက်ကနေ နထသင်္ကန်းကြီးနဲ့ သပိတ်ကိုပိုက်ပြီးတော့ ကပ္ပိယအဖြစ်နဲ့ လိုက်ပါပို့ဆောင်ခဲ့တာ။ ဘယ်မင်းနုံ။ ဒါကြောင့် သိကြားမင်းဆိုတာ ဘဏ္ဍာကိုင်ပြီးတော့ ထီးဖိနပ် သပိတ်သင်္ကန်း ကိုင်လိုက်ရတဲ့ ကပ္ပိယအဆင်းမှာပဲ မယ်တော်ကြီး၊ မယ်တော်ကြီးရဲ့စိတ် ဘုရားထံ ဒုတိယအကြိမ် ရောက်သွားတယ်။ စိတ်က နည်းနည်းနူးညံ့လာတယ်။ သူ့သားကြီးလည်း နည်းနည်းထင်ကြီးလာတယ်။ ဟုတ်ပါပြီ၊ နောက်ဆုံးရောက်တဲ့ပုဂ္ဂိုလ် အမေတို့တစ်အိမ်လုံး ဝင်းထိန်သွားတာပဲတဲ့။ ကိုယ်အောင် တော်တော်တောက်တယ်။ ဘယ်သူတုံးဆိုတော့ အဲ့မှာ အပြတ်ချွတ်တော့တာပဲ။ Upāsikā ကျေးဇူးရှင် မွေးသမီးခင်ကြီး၊ esa eso puggalo ထိုနောက်ဆုံးရောက်လာတဲ့ပုဂ္ဂိုလ်ကတော့ tucchaṃ သင်၏ bhagavā စ ဘုရား ဘုရားဆိုပြီးတော့ ကိုးကွယ်နေသည်လည်းဖြစ်သော၊ tattha စ ဆရာသမားဆိုပြီးတော့ အားထားနေသည်လည်းဖြစ်သော mahābrahmā nāma ဗြဟ္မာမင်းကြီးပါတဲ့။ နောက်ဆုံးရောက်လာတာ ဘာမင်းတဲ့။ မယ်တော်ကြီး မသိဘူးလားတဲ့။ မယ်တော်ကြီးတို့ပဲ ဘုရား ဘုရားဆိုပြီးတော့ ထာဝရဆိုပြီးတော့ ကိုးကွယ်နေတယ်။ ဗြဟ္မာမင်းကြီးလေ။ ခေါင်းထဲ သွက်သွက်ခါ ခြာခြာလဲသွားတယ်။ သူကိုးကွယ်တဲ့ဘုရား သူ့သားလာဦးချနေ၊ သူမယုံနိုင်အောင်ဖြစ်နေ၊ အံ့အားသင့်တယ်။ ဟုတ်ရဲ့လား သားကြီးရဲ့။ ဩ မယ်တော်ကြီးနဲ့ သားတို့မြတ်စွာဘုရားအလောင်း တိဋ္ဌာန်မင်းသား ဖွားမြင်စဉ်တုန်းကလေတဲ့ မြေမကျအောင် ရွှေကွန်ရက်နဲ့ခံပေးခဲ့တာ အဲ့ဒီဗြဟ္မာမင်းကြီးတွေပဲ မယ်တော်ကြီးရဲ့။ ဘုရားထံ စိတ်သုံးကြိမ်ရောက်သွားပြီးတော့မှ သူတွေးပြီးတော့ စဉ်းစား၊ ဘုရားဂုဏ်ကို အာရုံပြုမိသွားတော့ တွေးနေတာ။ Mama ငါ၏ puttassa သားကြီး ဗုဒ္ဓ ဥပတိဿာ ၏ ānubhāvo တကူတည်းသော အာနုဘော်သည်ပင် ayaṃ ဤတည်းသော ဤကဲ့သို့သဘောရှိသေးသည် tāva hoti ဖြစ်တုံပြီသေး၏။ Me ca ငါ၏ puttassa သားကြီး ဗုဒ္ဓ ဥပတိဿာ ၏ သတ္တုဆရာဖြစ်တော်မူသော bhagavā တော်မြတ်စွာဘုရားရှင်၏ ānubhāvo ပဏ္ဏတကူတည်းသော အာနုဘော်သည်ကား kidiṃ သော ဘယ်ကဲ့သို့သောသဘောရှိသည် bhavissanti ဖြစ်ပေလိမ့်မည်နည်း။ Iti ဤကဲ့သို့ brāhmaṇī rūpadhārī အမည်ရှိတဲ့ ပုဏ္ဏိမကြီးသည် cintayeti ကောင်းစွာမှတ်သွေ ဘုရားဂုဏ်တွေ စဉ်းစားတွေးတော၍ နေရှာလေသတည်း။ အဲ့မှာ သားကြီးက အမိန့်ရှိတဲ့အခါပါ ခြေသလုံးလေးဆုပ်ရင်းနဲ့ ဘေးနားနေ ငုတ်တုတ်ထိုင်သွားပြီ။ ဩ ငါ့သားကြီးတောင်မှ ဒီနတ်တွေ သိကြားတွေ ဗြဟ္မာတွေ လာပြီးတော့ ပူဇော်ရလောက်အောင် ဦးခတ်ရလောက်အောင် ဘုန်းတန်ခိုးကြီးနေရင် ငါရဲ့သားတော်ရဲ့ဆရာဖြစ်တဲ့ မြတ်စွာဘုရားရှင်တကူတည်းသော အာနုဘော်တွေ ဘယ်လောက်ကြီးလိုက်လေမလဲ။ ဩ ဘယ်လောက်ကြီးညိုဖွယ်ကောင်းလိုက်လေမလဲ။ ဘုရားဂုဏ်ကိုလည်း အာရုံပြု ပီတိတွေ ဖြန်းဖြန်းဖြစ် မျက်နှာကြည်လာ ပီတိဖြစ်တဲ့မျက်နှာ ကြည်လင်တာပဲ။ မှန်လား ပရိသတ်ကြီး။ ကိုယ်တော်မြတ်ကြီးက ခုတင်ချောင်ဆောင်ကနေ သာလေး မယ်တော်ကြီးမျက်နှာ ကဲခတ်နေ။ အင်း ငါ့မယ်တော်ကြီးရဲ့ စိတ်သဏ္ဍာန်မှာ နှစ်သက်ခြင်းပီတိတွေ ဝမ်းမြောက်ခြင်းဆိုတဲ့ သောမနဿတွေ ဖြစ်နေပြီ။ Idāni ယခုချိန်က ကာလမှာ dhammadesanāya တရားဟောဖို့အတွက် kālo ချိန်တန်ပြီ။ တရားဟောချိန်တန်ပြီ။ ဘယ်ချိန်။ ရှင်သာရိပုတ္တရာ ခုမှဟောမှာဗျာ။ ကျုပ် တစ်နာရီခွဲလောက်ရှိနေပြီ ဟောတာ။ 2 နာရီတော့ ပြတ်ပါမလားမသိဘူး။ သီတဂူမောင်မောင်တို့ ဟုတ်လား။ အေး 2 နာရီတော့ ကျော်တော့မယ်ထင်တယ်။ အခုမဟောရသေးဘူး။ သူခုမှဟောမလို့ ရှင်သာရိပုတ္တရာက။ အဲ့မှာ မယ်တော်ကြီးကလည်း ပီတိတွေဖြစ်ပြုံးနေတော့ အဲ့ချိန် မယ်တော်ကြီး ဘာတွေစဉ်းစားနေတာတုံးတဲ့။ ဩ ငါ့သားကြီးတို့မှာ ဒီလောက် ဘုန်းတန်ခိုးတည်းသော အာနုဘော်တွေ ကြီးနေရင် သားရဲ့ဆရာဖြစ်တဲ့ မြတ်စွာဘုရားရှင်ကိုယ်တော်မြတ် ဘယ်လောက် ဘုန်းတန်ခိုးတည်းသော အာနုဘော်တွေ ကြီးလိုက်လေမလဲ။ ဩ ဘယ်လောက် ကြည်ညိုဖွယ်ကောင်းလိုက်လေမလဲလို့ အမေတွေးနေတယ်။ ဘုရားဂုဏ်ကို အာရုံပြုမိလို့ ပီတိတွေဖြစ်နေတဲ့ပုံက ပေါ်တော့ အဲ့မှာ ဗုဒ္ဓဂုဏ်ကို ဟောတာပါ။ ပရိသတ်ကြီး ဟောတာကတော့ ဘာကိုဟောတာတော့။ Upāsikā ကျေးဇူးရှင် မွေးသမီးခင်ကြီး၊ အာမကသားတော်တို့၏ သတ္တုဆရာဖြစ်တော်မူသော မြတ်စွာဘုရားရှင်ကိုယ်တော်မြတ်ကြီး၏ ဇာတဂခဏေ စမွေးဖွားတော်မူစဉ်၌၎င်း၊ မဟာဗိနိက္ခမနေ စသက်တော် 29 နှစ်ရွယ်မှ တောထွက်တော်မူစဉ်၌၎င်း၊ သမ္ဗောဓိယဿ သက်တော် 35 မှာ သဗ္ဗညုတရွှေဉာဏ်တော်ကြီးအ ဘုရားစင်စစ်ဖြစ်တော်မူစဉ်အခါ၌၎င်း၊ ဓမ္မစက္ကပဝတ္တနေ စ ဗာရာဏသီပြည် မိဂဒဝန်တောမြိုင်ကြီးမှာ ဓမ္မစကြာတရားဥဒေသနာကို ဟောကြားတော်မူစဉ်၌၎င်း၊ တသတ္တိ လောကဓာတု စကြာဝဠာပေါင်းတိုက် 10,000 သည် အကမ္ပိ အိုထိန်စက်ပမာ သွက်သွက်ခါအောင် တုန်လှုပ်ခဲ့ဖူးပြီ။ မယ်တော်ကြီး၊ သားတို့ရဲ့ဘုရား ဘုန်းတန်ခိုးကြီးပုံကို ဟောရရင် ကုန်နိုင်မယ်မဟုတ်ဘူးတဲ့။ ဖွားမြင်တော်မူစဉ်တုန်းကတစ်ကြိမ်၊ သက်တော် 29 မှာ တောထွက်တော်မူစဉ်ကတစ်ကြိမ်၊ သက်တော် 35 ဗောဓိပင်အောက်မှာ သဗ္ဗညုတရွှေဉာဏ်တော်ရ ဘုရားဖြစ်တော့တစ်ကြိမ်၊ ဓမ္မစကြာတရားဥကို ဟောတော့တစ်ကြိမ်၊ အားလုံးပေါင်းဘယ်နှကြိမ်။ စကြာဝဠာပေါင်းတိုက် 10,000 တောင် တုန်လှုပ်စေနိုင်လောက်အောင် ဘုန်းတန်ခိုးကြီးတယ် မယ်တော်ကြီးဆို။ ဗုဒ္ဓဂုဏ်တွေနားတော့ မယ်တော်ကြီးက လက်အုပ်ချီပြီး တရားနာရင်းနဲ့ ပီတိတွေဖြစ်နေ။ အဲ့ဒီပီတိကို ဝိပဿနာရှုနေတာ။ ပိဋကကြီး ပီတိကို ဘာရှုနေ။ ပီတိတွေ ဖြစ်ပေါ်လာတာ သိနေတယ်။ ပီတိတွေ ချုပ်ပျောက်ချုပ်ပျောက်သွားတာ တရားနာရင်း မြင်နေတယ်၊ ရှုနေတယ်တဲ့။ ဝိပဿနာရှုရင်းနဲ့ တရားနာတယ်။ ကိုယ်တော်မြတ်ကြီးကလည်း သူ့မိခင်ကြီး ကျွတ်တန်းဝင်ရေးဆိုတော့ ဇွဲနှစ်ပဲနဲ့ ကြိုးစားပြီးတော့ ဟောတယ်။ ဥပာတိကေ ကျေးဇူးအရှင်မွေးသမိခင်ကြီး၊ သီလေနသာ သီလအားဖြင့်၎င်း၊ သမာဓိနသာ သမာဓိအားဖြင့်၎င်း၊ ပညာယသာ ဉာဏ်ပညာတော်အားဖြင့်၎င်း၊ ဉာဏ်ပညာတော်အားဖြင့်၎င်း၊ ဝိမုတ္တိယသာ ရဟတ္တဘုအားဖြင့်၎င်း၊ ဝိမုတ္တိညာဏဒဿနေနသာ ရဟတ္တဘုကို ဆင်ခြင်တဲ့ ပစ္စဝေက္ခဏဉာဏ်အမြင်အားဖြင့်၎င်း၊ သမောနာမ သားတော်တို့ရဲ့ ဘုရားရှင်နှင့် တူမြတ်သောသူမည်သည် နတ္ထိ လူဘုံ နတ်ရောက် အကုန် ပေါက်အောင်မွေ နောက်ရှာဖွေ လုံးဝမရှိနိုင်ကြပါဘူးလို့ ဗုဒ္ဓဂုဏပဋိသင်ယုတ်တံ ဘုရားရှင်ရဲ့ ဂုဏ်တော်တွေနဲ့ စပ်ဆင်တဲ့ ဓမ္မဒေသနံ တရားဒေသနာကို ဝိထာရတဝါ အကျယ်ချဲ့ပြီးတော့ ဒေသင်တော် ဟောကြားတော်မူလိုက်သည်ရှိသော ဒေသနာပရိယောသနေ ဒေသနာတော်အဆုံးမှာ ဗြဟ္မဏီရူပသာရီ အမည်ရှိတဲ့ ပုဏ္ဏိမကြီးသည် သောတာပတ္တိဖလေ သောတာပတ္တိ၌ ပဋိဋ္ဌာသည် ကောင်းစွာမသွေ တည်တံ့ဆိုက်ရောက်ခဲ့ပါပေသတည်း။ အဲ့ဒီဗုဒ္ဓဂုဏ်လည်း ဟောပြီးတဲ့ ဆုံးတဲ့ကြရော ပရိသတ်ကြီး မယ်တော်ကြီး သောတာပန်တည်သွားတယ်။ ပရိသတ်ကြီး ဘာတည်သွားလဲ။ အဲ့ဒါ မိစ္ဆာဒိဋ္ဌိ အယူဝါဒကြီး အောက်ကလည်း လွတ်သွားတယ်။ ကိုယ်တော်မြတ်ကြီးလည်း အားရပါးရ တစ်ညလုံးဟောတာ။ နည်းနည်းမိုးသောက် အလင်းရောက်ဖို့ နီးလာတယ်။ သူ့မယ်တော်ကြီး ကျွတ်တန်းဝင်သွားတော့ မယ်တော်ကြီးကလည်း တစ်ခါမှ မတွေ့မကြုံဘူးတဲ့ နိဗ္ဗာန်အငြိမ့်သက်ကြီးရဲ့ ငြိမ်းအေးမှုကို ကိုယ်တိုင်ကိုယ်ကျ သောတာပတ္တိမဂ်ဉာဏ်ဖိုလ်ဉာဏ်နဲ့ မျက်မှောက်လည်းပြုလိုက်ရရော သူ့သားကြီးကို အပြစ်တင်တဲ့လေသံလေးနဲ့ သာတ ဥပတိဿ သားကြီး ဗုဒ္ဓ ဥပတိဿ တော သင်သည် ကသမ ဘယ်ကြောင့် ဝိဝံ ဤကဲ့သို့ အကတိ ပြုလုပ်ရတာတဲ့လဲ။ ဧဝရူပံ နာမ အမတံ မေရှံ နဒဿတိ။ ဣဒကံ ကာလံ ဤမျှလောက်ကြာအောင် ကာလပတ်လုံး ဧဝရူပံ ဤလောက်ချမ်းသာတဲ့သဘောရှိသော အမတံ မြတ်နိဗ္ဗာန်ချမ်းသာတရားကြီးကို မေရှံ ငါမိခင်အား ကသမ ဘယ်ကြောင့် နဒဿတိ မပေးခဲ့ရတာတဲ့လဲ။ ဟောဒီလောက်ချမ်းသာတဲ့ နိဗ္ဗာန်ချမ်းသာကြီး အမေကို စောစောစီးစီး ဟောသင့်တယ်၊ ပေးသင့်တယ်။ သူကိုယ်တိုင်က အယူမှားကို စွဲနေတာတော့ အပြစ်မမြင်ဘူး၊ ဟုတ်လား ပရိသတ်ကြီး။ သားကို ပြစ်တင်တဲ့လေသံကြီးနဲ့ပြောတော့ ငါမယ်တော်ကြီးရော ဒီမျှဆို တော်လောက်ပြီဆို နို့ဘိုးကြေပြီဆိုပြီးတော့မှ ဂစ္ဆဥပတိကေ မယ်တော်ကြီးသွားတော့ အခန်းထဲကနေ နှင်ထုတ်တယ်။ ညီတော်စုံဒကို လှည့်ကြည့်ပြီးတော့ တာတစုံဒကာဝေလ ညီတော်စုံဒ အချိန်ဘယ်လောက်ရှိပလဲ။ ဘလဝပိစုသကာလော ဘန္တေ မိုးသောက်အားကြီး လင်းခါနီးပြီတဲ့။ တစ်ညလုံးဟောတာ ဘယ်ချိန်ရောက်သွားတာ။ မိုးသောက်အားကြီး လင်းခါနီးရောက်သွားတယ်။ ။ ကျုပ် 2 နာရီနည်းနည်းကျော်ရင်တော့ သီတဂူမောင်မောင်တို့ သဘောပေါက်မှာပါ။ ဟုတ်ပါလား။ ရှင်သာရိပုတ္တရာ တညလုံးဟောမှာ မိုးသောက်အားကြီး လင်းကတောင်နီးသွားတယ်။ ပရိသတ်တို့ နာနိုင်ပါ့မလားမသိဘူး။ နာနိုင်ပါတယ်။ ကျုပ်ကမဟောနိုင်ဘူး။ 2 နာရီကျော်ကျော်ဆိုတော်ပြီ။ ဟုတ်ပါလား။ စေတီနှစ်ချပ်ဆို အဲ့ဒါ လုံလောက်ပါပြီ။ အဲ့ဒါကြောင့် ရှင်သာရိပုတ္တရာ သွေးတွေအန်ထားတော့ ဖြူဖတ်ဖြူဖတ်ဖြစ်တော့ အာခွန်ဗလတွေ ပျော့လျော့နေတော့ မထနိုင်။ ညီတော်စုံနာတဲ့ ငါ့ကိုထူပေးစမ်းပါဦးတဲ့။ ညီတော်စုံနာ အသာလေး နောက်ကျောကနေထူပေးပြီးမှ ခေါင်းလေးရင်ဘတ်ထဲထည့် မှီပေးထားရတယ်။ မှီပေးပြီးတော့မှ ညီတော်စုံနာ သံဃာတော်တွေကို ဒီဘက်ကိုစုဝေးစေပါ သတိပေးခိုင်းတော့ အဲ့မှာ သံဃာတော်တွေအားလုံး ဆရာဖြစ်တဲ့ရှင်သာရိပုတ္တရာနား စုရုံးရောက်ရှိလာတော့ အဲ့ဒီမှာ ဆရာကနေတပည့်ကိုတောင်းပန်တာ။ ပရိသတ်ကြီး ဘယ်သူကဘယ်သူ့ကိုတောင်းပန်တာ။ Āhuneyyo ငါရှင်ဘုရား ရဟန်းတော်များတို့၊ catūsattālīsaṃ vassāni 44 နှစ်တို့ကာလပတ်လုံး mayā ငါနှင့် saddhiṃ အတူတကွ vicarantānaṃ အရပ်တကာလှည့်လည်ခဲ့ကြကုန်သော tumhākaṃ သင်တို့အား me Sāriputta မည်ခေါ် ငါရဟန်းတော်ပေါ်မှာ yaṃ kāyikaṃ vā အကြင်ကာယကံဖြစ်သည်၎င်း၊ yaṃ vācāyikaṃ vā အကြင်ဝစီကံဖြစ်သည်၎င်း၊ dasena rosettha ကယ်၍များ မနှစ်သက်တာရှိခဲ့ပါညာအံၤ၊ taṃ ထိုငါရဲ့ပြစ်ကြီးပြစ်ငယ်အသွယ်သွယ်ကို tumhe သင်ငါရှင်ဘုရား ရဟန်းတော်များတို့သည် khamatha သည်းခံတော်မူကြပါလို့ ဆရာကတပည့်ကိုဘာလုပ်တယ်။ ရှင်သာရိပုတ္တရာရဲ့စိတ်ထားတော် ဘယ်လောက်ကြည်ညိုဖွယ်ကောင်း။ ဆရာကတပည့်ကိုတောင်းပန်ဖို့လွယ်ရဲ့လား။ မိဘတွေမှားသွားတဲ့အခါ မိဘတွေကသားသမီးတွေကိုတောင်းပန်ဖို့လွယ်ရဲ့လား။ အလုပ်မှာအထက်လူကအောက်လူကိုတောင်းပန်ဖို့လွယ်ရဲ့လား။ မလွယ်ဘူး။ ဘာလို့မလွယ်တော့။ လူကြီးတွေမှားရင် ပြန်ပြီးတော့တောင်းပန်ဖို့မလွယ်တာ ဘာလို့တော့။ ဘာလို့တော့။ ငါလူကြီး။ ဥပမာ မိဘတွေမှားသွားတယ်။ တခါတရံ မိဘတွေမမှားဘူးလား။ မှားတော့ သားသမီးတွေက အမေမှားနေတယ်။ အဖေ အဲ့ဒါမဟုတ်သေးဘူးနော်၊ မှားနေတယ်။ နင်တို့ဘာသိ။ ဟုတ်လား။ လူကြီးမှားတော့ ငါလူကြီးမှားတာ ဘယ်သူဘာပြောနိုင်လဲ။ မာနကြောင့် မတောင်းပန်နိုင်တာ။ မတောင်းပန်နိုင်တာ ဘာကြောင့်လဲ။ ကဲ အဲ့လိုမာနကြီးနဲ့တင်းပြီး မတောင်းပန်နိုင်တာဟာ သူတော်ကောင်းလမ်းစဉ်လား၊ သူယုတ်မာလမ်းစဉ်လား။ အခု ရှင်သာရိပုတ္တရာက သူတော်ကောင်းလား၊ သူယုတ်မာလား။ ရှင်သာရိပုတ္တရာ သူတော်ကောင်းဆိုတော့ကြတော့ ပရိသတ်ကြီးတို့ရေ၊ တပည့်တွေကို ပြန်ပြီးတောင်းပန်တာ။ 44 နှစ်တို့ကာလပတ်လုံး သင်တို့ငါရဲ့နောက်မှာ ရိပ်ပမာလှည့်လည်လိုက်ပါခဲ့ကြတယ်။ ဟောဒီလို နောက်ဆုံးချိန်ခါမှာ အဲ့ဒီလိုအတူတကွလှည့်လည်စဉ်က သင်တို့ရဲ့စိတ်ထဲမှာ ငါ့ပေါ် မနှစ်သက်တဲ့ကာယကံ မနှစ်သက်တဲ့ဝစီကံတွေရှိခဲ့ရင် ခွင့်လွှတ်ပါ၊ သည်းခံပါလို့ တပည့်တွေကလည်း နောက်ဆုံးချိန်မှာ လက်အုပ်ချီပြီးတော့ Bhante ရှင်ဘုရားသာရိပုတ္တရာ၊ iddhakaṃ ဤမျက်လုံး 44 နှစ်ကြာအောင် ကာလပတ်လုံး tumhe ရှင်ဘုရားတို့ကို sāyā iva အရိပ်လိုပဲ amuñcitvā မခွဲမခွာ မစွန့်လွှတ်ဘဲနဲ့ vicarantānaṃ လှည့်လည်ခဲ့ကြကုန်တဲ့ amhākaṃ တပည့်တော်တို့အတွက်တော့ arosanākaṃ မနှစ်သက်အပ်တဲ့ ကာယကံ vā ကာယကံဖြစ်သည်၎င်း၊ ဝစီကံ vā ဝစီကံဖြစ်သည်၎င်း natthi နည်းနည်းတစိမျှမရှိပါ။ ဘုရား tumhe pana ရှင်ဘုရားတို့ကသာလျှင် amhākaṃ တပည့်တော်တို့အား khamatha သည်းခံတော်မူပါ။ ဘုရား အပြစ်ရှိခြင်းရှိရင် တပည့်ဖြစ်တဲ့တပည့်တော်တို့မှာသာရှိမှာပါတဲ့။ အရှင်ဘုရားကသာ တပည့်တော်တို့ကို သည်းခံပါ၊ ခွင့်လွှတ်ပါလို့ တပည့်တွေကလည်း ဘာလုပ်တယ်။ ဆရာတပည့်ရင်ထဲမှာ အေးမြသွားအောင် ဘာအာဃာတ ဘာရန်ငြိုးမှမရှိအောင်နဲ့ ကျေအေးအောင် ပရိသတ်ကြီးတို့ တောင်းပန်ပြီးတော့မှ Thero ရှင်သာရိပုတ္တရာ မထေရမြတ်သည် mahācīvaraṃ နှစ်ထပ်သင်္ကန်းကြီးကို သင် kaṭṭhitvā ဆွဲငင်တော်မူသည်ဖြစ်၍၊ mukhaṃ ရွှေမျက်နှာတော်ကို pidāya အုပ်တော်မူပြီးလျှင်၊ dakkhiṇena patthena လက်ယာနန်းတောင်းဖြင့် nipanno လျောင်းစပ်တော်မူလျက်၊ သတ္ထဝိယ မြတ်စွာဘုရားရှင်လိုပဲ နဝကိုးပါးကုန်သော အနုပုဗ္ဗသမ္မာပတ္တိယော သမ္မာပတ်စဉ်တို့ကို အနုလောမပတိလောမတော အနုအလုံးပတိလုံး အစုံအစံအားဖြင့် သမ္မာပိစိတဝါ အားရပါးရ ဝင်စားတော်မူပြီးလျှင် သမ္မာနန္တရာ စတုတ္ထဈာန်၏ အခြားမဲ့၌ ထေရရှင်သာရိပုတ္တရမထေရမြတ်ကြီးသည် မဟာပထဝီ 240,000 ထုရှိတဲ့ ဤကမ္ဘာမြေကြီးကို အုံနာတရံတော် ပဲ့တင်ကိုထပ်စေလျက် အနုပါရိသေသာယ ခန္ဓာကမ္မစရုပ် အကြွင်းအကျန်မရှိသော နိဗ္ဗာန်ဓာတု ယ နိဗ္ဗာန်ဓာတ်အားဖြင့် ပရိနိဗ္ဗာယိ ပရိနိဗ္ဗာန်ဝင်စံ ချုပ်ငြိမ်းရုပ်သိမ်းတော်မူခဲ့ပါပေသတည်း။ အဲ့ဒီမှာ နောက်ဆုံး သမ္မာပတ်တွေ အပြန်အလှန်ဝင်စားပြီးတော့ ပရိနိဗ္ဗာန်စံသွားတယ်။ အဲ့ကြောင့် ညီတော်စုံတာ ပြင်ထွက်သွားတယ်။ ကမ္ဘာမြေကြီးက တော်လဲသံကြီး ဟီးဟီးမြည်ပြီး တုန်လှုပ်သွားတယ်။ အာကာသေ ကောင်းကင်မှာ ဒေဝဒုန္ဒုဘိယော နတ်စီးနတ်မောင်း နတ်တူရိယာအပေါင်းတို့သည် ဖလိန်သူ ဆူညံမြည်ဟီး ပေါက်ကွဲကုန်နေတယ်။ ကောင်းကင်မှာ နတ်တူရိယာသံတွေ လိုလိုဆူညံပေါက်ကွဲလာတယ်။ မင်းတို့ကြီး ဘာများဖြစ်ပါလိမ့်။ တုံတုံရီရီနဲ့ တောင်ဝေးလေးထားပြီးတော့ အခန်းထဲဝင်ချသွားတယ်။ ညီတော်စုံလ ပြင်ထွက်သွားတယ်။ အဲ့မှာ သားကြီးရဲ့ခြေရင်းကနေ ခြေမမိုးတော်လေးတွေ ဆုပ်ကြည့်တယ်။ အေးဆက်သွားတယ်။ ပါဒပိဋ္ဌီ သားကြီးဖြစ်တဲ့ ဥပတိတ်တရဲ့ ခြေမမိုးတော်လေးတွေကို ပရိမဇ္ဇန္တိ သုံးသပ်ဆုံးနဲ့လျက် ပရိနိဗ္ဗုဒဘာဝံ ပရိနိဗ္ဗာန်ဝင်စံချုပ်ငြိမ်း ရုပ်သိမ်းသွားပြီဆိုတဲ့ဖြစ်ကို ညတဝါ သိလိုက်ရသည်ရှိသော မယ်တော်ကြီးက ခေါင်းရင်းဘက်ကိုပြေး နှစ်ထပ်သင်္ကန်းကြီးကို မျက်နှာတော်ပေါ်ကနေ လှပ်ပြီးတော့မှ ထွက်လေဝင်လေရှိသေးရဲ့လားလို့ အကဲခတ် ပရိနိဗ္ဗာန်စံသွားပြီလို့ သိလိုက်ရတဲ့ချိန်မှာ မဟာသတ္တံ သီးစွာသောငိုကြွေးသံကို ကတဝါ ပြုလျက် ပုံလေးမှကြီး ငိုတယ်တဲ့ဗျာ။ လင်းအားကြီးချိန်မှာ ဘယ်သူငိုနေ မေချံငါ၏ဗုဒ္ဓ သားကြီးဗုဒ္ဓ ဥပတိတ်တသည် ကိန္နုခော ဘယ်လိုများဖြစ်သွားပါလိမ့်မလဲ။ နကိဉ္စိကထေတိ စကားလည်းတစ်ခွန်းမှ မပြောတော့ပြီ။ ခြေပမိုးတော်လေးတွေ ဆုပ်လိုက် ခေါင်းရင်းဘက်ကိုပြေး မျက်နှာတော်လေးကို ကပ်ကြည့်လိုက်နဲ့ ပုံနေမကြီး ဘာဖြစ်ပြီ။ ဖေသာကြီးတို့ ဘယ်သူငိုပြီတဲ့။ သာရဏော အရှင်မောရဏော လီလာရိဟကေနကောရိယော ဟရလကောရမောနေကောရိယသုကာရော ဟဟဗုဒ္ဓရကုမာရော အိုမိမြတ်မတမွေးမြူပါတဲ့ သားကြီးသေချာ သာရိပုတ္တရာ သာရဏော မေရော ကျေးဇူးထူးဆန်းခြင်းမောင် ဟောကြားလေတဲ့ ပါရမီနှင့်ကံကတ္တတွေကို အရှင်မောရဏော မေရော ကိုယ်တွင်နှလုံးသွင်း၍ လီလာရိ မြဲမြံခိုင်ခံ့တည်တံ့စွာ ဟကေ ဒိဋ္ဌိကင်ကွာ သောတာပန်ရာကို နကောရိယော မေမေရောရော ပေါ်ပေါ်တန်တန် အမှန်မြင်မပြုမိခဲ့ပါ သားကြီးသေချာ သာရိပုတ္တရာလို့ မေရောကြီးက ခြေရင်းဘက်ကိုပြေးပြီးမှ သားရဲ့ခြေပမိုးတော်လေးတွေ ဆုပ်လိုက်နယ်လိုက် တဖန်ခေါင်းရင်းဘက်ကိုပြေးပြီးမှ သားရဲ့မျက်နှာတော်လေး ကပ်ဖူးပြီးတော့မှ ငိုကြွေးနေပုံ ဟရလအိုနောမကြီးမေ သားကြီးကို ကောရမောနေ ရူပသာရိ ဗြဟ္မဏိ ပုံနေမမြည်တဲ့ မောင်မောင်မေရော ဟောရိမေရောသည် ကောရိယ နဲလရှိညာ သွီလီအန်သည့် ရောဂါများကို သုကာရော သမ္မာအကျော် ပုဏ္ဏားမော့ဆေးဆရာတို့ဖြင့် ဩပင့်ခေါ်ကာ မကုသလိုက်ရလေခြင်းလား သားကြီးသေချာ သာရိပုတ္တရာဘုရား။ ငါသားကြီးကနေဝင်မိုးချုပ်ချိန် နှောင်းမည်ဆိုမှ ရောဂါကြီးကျွမ်းမည်ဆိုမှ မေထံရောက်လာတယ်။ အမေသမ္မာအကျော် ပုဏ္ဏားမော့ဆေးဆရာတွေ ပင့်ခေါ်ပြီးတော့ ကုသနိုင်မှလျက်နဲ့ မကုလိုက်ရလေခြင်းလားလို့ ဝမ်းနှစ်ပတ်လည်နဲ့ ဘယ်သူငိုတာ။ ရူပသာရီဆိုတဲ့ ပုံလေးမှာ Acañcalo စာစင်တရော သာဓုဩ ပြုတာရီပြော Saraṇo vinasso devo sahāro. Acañcalo မတုန်မလှုပ် ကျောက်စရုပ်သို့ လှုပ်၍မရ ခေါ်၍မကြား မယ်တော်ပုံနေမကြီး ကိုယ်ကျင့်စာပွားသားကြီး သေချာ သာရိပုတ္တရာတဲ့။ ဘေးနားကနေ သားရဲ့ရုပ်ကလပ်ကို ဖက်ဖက်ပြီးမှ လှုပ်လှုပ်ပြီးမှ ပုံနေမကြီး နောက်ဆုံးခဏလေးတွေ့လိုက်ရတော့ ခွဲသွားတဲ့သားကို လွမ်းဆွတ်တဲ့စိတ် နှမြောတသတဲ့စိတ်နဲ့ ဖက်ဖက်လှုပ်လှုပ်ပြီးတော့ ငိုနေတာ ရူပသာရီ။ ပရိသတ်ကြီး ဘယ်သူပါလိမ့်။ Acañcalo မတုန်မလှုပ် ကျောက်စရုပ်သို့ လှုပ်၍မရ ခေါ်၍မကြား မယ်တော်ပုံနေမကြီး ကိုယ်ကျင့်စာပွားသားကြီး သေချာ သာရိပုတ္တရာ။ Maṅsokaparidevadukkhadomanassupāyāsā 11 ပါးသော မီးကြီးစွာလောင်လှ ဒုက္ခခေါင်မကြီးကို စာစင်တရော စားလင်ကု ပေက္ခာ မဟာသတိပဋ္ဌာန် မဂ္ဂင်ရှစ်တန် ရေနှင့်တကွ ကမ္ဘာပြုမိုးကြီးမက အေးမြစေခြင်းငှာ သာဓု အမြိုက်သုတ္တံပုဒ် မဟာသုလွန်စွာ အေးကြောင်း အာယုဝေဒနာခေါ်တဲ့ ဆေးတော်ကောင်းကြီးကို ဒေဝော မအိုမသေ အမြဲနေတဲ့ သာသနာသုံးပါး မြင့်နိဗ္ဗာန်ချမ်းသာတရားကြီးကို ပေးသနာသဖြင့် ဟောကြားတော်မူလှည့်ပါဦး ဘုရား။ ဩ ပြုရာ ဝိဇ္ဇာနှင့် တဏှာ စာသား 1500 တရားတော်ကို ပြတနာ စောကုံဆုံး ချေဖျက်ပျောက်ပျက်စေတတ်ပါသော စာတော်ဂေါတမသခင် သားရှင်ဆရာ ဟောပြပါသည် စရဏော ပါရမီမင်္ဂလာ မဟာသတိပဋ္ဌာန် မဂ္ဂင်ရှစ်ပါး စရဏ 15 ပါး တရားဒေသနာများကို ဒေဗျော မောင်မောင် မယ်တော် မောင်မယ်တော်အား ကရုဏာရှယ်ထား မေတ္တာအားဖြင့် ဟောကြားတော်မူလှည့်ပါဦး။ ရှိုးမဆုံးနိုင်တဲ့ မြတ်ဘုန်းကိုင်သားကြီး သေချာ သာရိပုတ္တရာဘုရား။ သားကြီးရဲ့ ကုတင်ညောင်ဆောင်ဘေးကနေ နှမြောတသခြင်းကြီးစွာနဲ့ မျက်နှာတော်လေးကို မျက်ရည်တွေကြားက ကြည့်ပြီးမှ သားရဲ့ ဂေါတမသခင် သားရှင်ဆရာ ဟောပြပါတယ် ပါရမီမင်္ဂလာ မဟာသတိပဋ္ဌာန် မဂ္ဂင်ရှစ်ပါး စရဏ 15 ပါး တရားဒေသနာများ သားရဲ့ဆရာဖြစ်တဲ့ မြတ်စွာဘုရားရဲ့ ဂုဏ်တော်ကြောင့်နဲ့စပ်တဲ့တရားတွေ အမေတရားနာလို့ မဝသေးဘူးတဲ့။ ငါသားကြီးက ချိန်နှောင်းပြီးဆိုမှ မေထံရောက်လာတယ်။ အမေတရားနာလို့ မဝသေးဘူး၊ ဟောပြလှည့်ပါဦးလို့ ဘယ်သူငိုတာ။ ရူပသာရီ။ ပရိသတ်ကြီးတို့ ဘယ်သူတဲ့။ Sunīlena sunīgāno, zānīnena zānīpyāno, norārikena parinissaro. ဟာဟာ မောတရော ကုမာရော ဦးမင်းမဲ့ရင်သည် ချစ်မညီသည် သားကြီး သေချာ သာရိပုတ္တရာ။ Sunīle ကံနှင့် ကံတခြားနာသိစေ ဟောပါလေလျက် gāno သောတဝါယ သတ္တတလေး မနသည်ဟု လေးလေးဖြစ်ညာ မယ်တော်နာသည် နာ sunī ရုတ်တရက်အား အမြင်မှား၍ ထင်ရှားသေချာ မကြားမသိနိုင်ခဲ့ပါ။ Pyāno ချို့ယွင်းဖောက်ပြန် မမှန်ကန်သည့် micchā ဉာဏ် ဒိဋ္ဌိဘက်သို့ zānīni မယ်တော်သဏ္ဍာန် မမှန်အမှားအသိသာနှင့် na zānī ကိုယ်စိတ်နှစ်ပါး ဉာဏ်မြင်အားဖြင့် ထင်ရှားသေချာ မသိမမြင်နိုင်ခဲ့ပါ။ Rāge ကိလေသာ ညစ်ကြေးအပြစ် ဘေးတို့ ကင်းဝေးစေကြောင်း တရားကောင်းတို့ကို na pārī မကြာခင် ငါဟောညွှန်ပြသည် လောကထွဋ္ဌီး မေသားကြီးကို nissaro တထေသင်္ကန်း တထစွမ်းနှင့် တခမ်းဝိဟ ဘေသစ္စာတွင် လေးပြာပစ္စည်းတစ်ခုတည်းကိုမျှ ဒေါရမလှူဒါန်းလျက် လေခြင်းလား ဘုရား။ ဒေါရ စေတနာ ဗလဝသရ အလှဖြင့် ဩ တခါမျှ မလှူဒါန်းလိုက်ရလေခြင်းလား သားကြီး သေချာ သာရိပုတ္တရာဘုရား။ အချိန်မဲ့မိုးကြီးချုံးမှ ရောဂါကြီးကျွမ်းမိဆုံးမှ ငါသားကြီးက မင်းထံရောက်လာတယ်။ အမြိုက်နိဗ္ဗာန်ချမ်းသာတရားကြီးကို ပေးသနားဖို့ တစ်ညလုံးအမေကို တရားတွေဟောခဲ့တယ်။ အချမ်းသာဆုံးနိဗ္ဗာန်ငြိမ်းတဲ့တရားကြီးကို ပေးသနားပြီးတော့ နံနက်မိုးသောက်အလင်းရောက်တာနဲ့ ငါသားကြီးက အမေကို ပြီးပိုင်ခွဲသွားတယ်လို့ ရုပ်ကလာပ်ကို နှမြောခြင်းကြီးစွာနဲ့ ဖက်ဖက်ပြီးမှ ပုံနေမကြီး ငိုကြွေးပါတယ်တဲ့ဗျ။ ဒီလိုငိုကြွေးပုံက ကျမ်းဂန်မှာလည်းပဲ အထင်အရှားလာပါတယ် ပရိသတ်ကြီးတို့ရေ။ Tāta mayaṃ ito pubbe tvaguṇaṃ nāsānema. Tāta သားကြီး ဗုဒ္ဓ ဥပတိဿ ပုဗ္ဗေ ဟူ မိစ္ဆာဒိဋ္ဌိ အယူဝါဒကြီးထဲမှာ အမေနဲ့စွဲနေခဲ့တဲ့ ရှေးယခင်တုန်းကဆိုရင် tva သင်္ချေ သားကြီး၏ guṇaṃ ဟောဒီလောက်ကြီးမားတဲ့ ဂုဏ်ကျေးဇူးကို nāsānema အမေတကယ်မသိခဲ့ပါ။ Idāni ယခုလို သားကြီးရဲ့ဂုဏ်ကျေးဇူးတွေ၊ သားရဲ့ဆရာသခင် ဂေါတမဘုရားရှင်ကိုယ်တော်မြတ်ကြီးရဲ့ဂုဏ်ကျေးဇူးတွေ နားလည်လာတဲ့ ယခုအချိန်အခါမှာ taṃ သင်္ချေ သားကြီးကို āṭaṅkatva အကြီးအမှူးဦးစီးပြုလျက် anekasati အရာမကများလှစွာသော anekasahassa အထောင်ပေါင်းများစွာသော ဘိက္ခုရဟန်းတော်တို့ကို imasmiṃ nivedane ဟောဒီအမေအိမ်ကြီးပေါ်မှာ niddhāpetva သီတင်းသုံးဆံနေစေပြီးလျှင် bhojetuṃ ဆွမ်းကလေး တနပ် ဆက်ကပ်ခြင်းငှာ na labhema မေခွင့်ရေးမရနိုင်ပါတော့ပြီ။ Cīvarehi ခေါင်းမေညွှန်းမေဆိုတဲ့ သင်္ကန်းတို့ဖြင့် issādituṃ ဖုံးလွှမ်းလှူဒါန်းခြင်းငှာ bhesajjehi ခေါင်းမေဆိုတဲ့ဆေးတို့ဖြင့် cikitsituṃ ကုသခြင်းငှာ na labhema အမေခွင့်ရေးမရနိုင်ပါတော့ပြီ။ Anekasataṃ အရာမကများလှစွာသော anekasataṃ vihārasataṃ ကျောင်းပေါင်း 100 ကို vihārasataṃ ကျောင်းပေါင်း 1000 ကို kāretvā ဆောက်လုပ်လှူဒါန်းပြီးတော့မှ kārituṃ ဆောက်လုပ်လှူဒါန်းခြင်းငှာလည်းပဲ na labhema မေခွင့်ရေးမရနိုင်ပါတော့ပြီတဲ့။ နေဝင်မိုးချုပ်ရောက်လာတာ။ နေဝင်မိုးချုပ်ရောက်လာတော့ ပရိသတ်ကြီးတို့ အာရုံဆွမ်း နေ့ဆွမ်းကော ကပ်ခွင့်ရလိုက်ရဲ့လား။ အဲ့ဒီမှာ ပရိသတ်ကြီး သားနဲ့ဘာသာမတူလို့ဆို ကွဲပြီးတော့ ဥပေက္ခာပြုထားတာကြာတော့ သူသင်္ကန်းကော ကပ်ခွင့်ရလိုက်ရဲ့လား။ ဆေးလည်းပဲ ရောဂါရတာ ကုနိုင်တဲ့အခြေအနေရှိပါလေ ကုသခွင့်ရလိုက်ရဲ့လား။ အဲ့ဒီမှာ ပရိသတ်ကြီးတို့ ကုသခွင့်လည်းမရ၊ ကျောင်းဆောက်လည်း လှူခွင့်မရ၊ ပစ္စည်းလေးပါ ဘာမှမလှူလိုက်ရလို့ဆို ဝမ်းနည်းပက်လက်နဲ့ ပုံနေမကြီး အဲ့ဒီမှာ ဖက်ဖက်ပြီးတော့မှ နံနက်မိုးသောက် အလင်းရောက်တဲ့အထိ ငိုတယ်တဲ့။ သောတာပန်ကြီးနော်။ သောတာပန် ပူပူနွေးနွေး အခုမှသောတာပန်ဖြစ်တာ။ အရိယာသောတာပန်တောင် ချစ်ခင်နှစ်သက်တဲ့သူတွေ ဟုတ်လား ခွဲရတဲ့အခါမှာ ဝမ်းနည်းပက်လက်ဖြစ်တယ်ဆိုရင် ပုထုဇဉ် ပိုမဆိုးလောက်ဘူးလား။ ပရိသတ်ကြီးတို့ ကြိုပြင်ထားပါ။ ဒီသား ဒီသမီး ဒီပစ္စည်းတွေ ဒီဆွေဒီမျိုး ဒီတန်ခိုးအာဏာ မြဲမှာလား မမြဲမှာလား။ မမြဲရင် အဲ့ဒီမမြဲတဲ့သဘော ဟုတ်လား ကြိုဆင်ခြင်ထားကြ။ ဆင်ခြင်မထားရင်တော့ ခင်ဗျားတို့ ဒီရူပသာရီမယ်တော်ကြီးထက် ပိုဆိုးမယ်နော်။ ဒါလေးတွေ ဆင်ခြင်သတိထားပြီးမှ ဩ တနေ့သေကြရအောင်မယ်။ ရှင်သာရိပုတ္တရာတောင်မှ မြတ်စွာဘုရားတို့တော်မှ သေမင်းကတွင် သက်ဆင်းရရင် တို့လည်းပဲ ဒီလူ့ဘဝ အမြဲရထားတာမဟုတ်ဘူးလို့ သေခြင်းတရားကို သတိရကြရင် အိမ်ထဲမှာ ညီအစ်ကိုချင်း မောင်နှမချင်း အချင်းချင်း မေတ္တာစိတ်နဲ့ ဆက်ဆံနိုင်ကြမယ်။ မှန်လား ပရိသတ်ကြီး။ သေခြင်းတရားကို သတိရ မသေခင်မှာ တွေ့ကြုံနေရတဲ့ ကာလလေးတွေကို တန်ဖိုးထားတတ်လာကြရင် ရပ်ကွက်ထဲမှာ ရပ်ကွက်သူရပ်ကွက်သား အချင်းချင်းလည်း မေတ္တာစိတ်နဲ့ ဆက်ဆံနိုင်လာလိမ့်မယ်။ မှန်ရဲ့လား။ သေခြင်းတရားကို မမြဲတဲ့သဘောကို နှလုံးသွင်းထားကြရင် အဲ့ဒီမမြဲတာတွေအတွက် အမြဲရန်ဖြစ်နေကြတဲ့သူတွေ တိုင်းပြည်မှာ တိုင်းသူပြည်သားချင်းချင်းလည်းပဲ ငြိမ်းချမ်းစွာ ဆက်ဆံနိုင်လာမယ်။ မှန်လား ပရိသတ်ကြီး။ မယ်တော်ကြီး အဲ့မှာ ပစ္စည်းလေးပါး ဘာမှမလိုလိုက်ရလို့ဆိုပြီး ငိုပြီး နည်းနည်းမိုးတော့ အလင်းရောင်ထိအောင် ငို မောပန်းသွားတယ်။ လင်းလည်းလင်းရော ရွှေပန်းထိန်တွေခေါ် ရွှေတိုက်ခန်းကြီးဖွင့်ပြီးတော့ ပရိသတ်ကြီး ရွှေတွေချိန်ခိုင်းပြီးတော့ မုခ်ဦးပြဿ 500 လိုက်ပြဿ 500 ဆိုပြီးတော့ ရွှေအတိပြည့်တဲ့ပြဿ 1000 နဲ့ပူဇော်တာ။ သိကြားမင်းကြီးကလည်း ပြဿ 1000 နဲ့ အားလုံးပြဿ 2000 နဲ့ ဈာပနပွဲကြီးကို အကြီးအကျယ် လူရောနတ်ရောရောပြီးတော့ ကျင်းပတယ်။ နောက်ဆုံး ဈာပနပြာကျတော့ ဓာတ်တော်တွေကျပါတယ်။ ဘာတွေကျလာ။ ရဟန္တာမထေရမြတ်များ ပြိဋိဘံ ဓာတ်တော်ကျ။ အဲ့နောက်မှာ ညီတော်စုံနာ အဲ့ဓာတ်တော်တွေနဲ့ သပိတ်ပရိက္ခာများကို ယူဆောင်ပြီးတော့ သာဝတ္ထိကို ကြွလာ။ သာဝတ္ထိကျ ရှင်ရဟန္တာနှစ်ပါး မြတ်စွာဘုရား အဲ့ဒီဓာတ်တော်များအပ်တော် မြတ်စွာဘုရား အဲ့ဓာတ်တော်တွေကို ကိုင်ပြီးတော့မှ ရှင်သာရိပုတ္တရာရဲ့ ဂုဏ်ကျေးဇူးတွေကို ဂါထာ 500 တို့ဖြင့် ချီးမွမ်းပြီးတော့မှ ဓာတုစေတီ တည်ခိုင်းလိုက်တယ်။ ဘာစေတီ။ စိတ်ဓာတ်ကောင်းတဲ့သူတော်ကောင်းများဟာ ကွယ်လွန်သွားပြီးတဲ့နောက်မှာတောင် လူ့လောကကြီးအတွက် အရိုးအသားအသွေး ဓာတ်တော်များနဲ့ ကောင်းကျိုးပြုခဲ့ပါသေးတယ်။ သူတော်ကောင်း မှန်လား ပရိသတ်ကြီး။ စိတ်ဓာတ်မကောင်းတဲ့ လူယုတ်မာများတော့ ကွယ်လွန်သွားပြီးတဲ့နောက်တောင် လူ့လောကအတွက် ကောင်းမွေတွေထားခဲ့သလား၊ ဆိုးမွေတွေထားခဲ့သလား။ အဲ့ဒါလဲ သေခြင်းတရားကို အမှတ်ရလို့လား၊ မရလို့လား။ ကဲ ဓမ္မပရိသတ်များ၊ ရှင်သာရိပုတ္တရာ ပရိနိဗ္ဗာန်စံခန်းကို အခုလိုနာယူရတဲ့အတွက်ကြောင့် တို့လည်းတစ်နေ့သေကြရအောင်မယ်လို့ ဆင်ခြင်ပြီးတော့ မရဏာနုဿတိ ပွားများမိပြီးတော့ အိမ်ထဲမှာလည်း ညီကိုမောင်နှမချင်းချင်း၊ မိသားစုချင်းချင်း မေတ္တာစိတ်နဲ့ မသေခင် တွေ့ကြုံနေရတဲ့ကာလလေးတွေကို တန်ဖိုးထားဆက်ဆံနိုင်ကြပါစေ။ ရပ်ကွက်ထဲမှာလည်း ရပ်ကွက်သူရပ်ကွက်သားအချင်းချင်း သေခြင်းတရားကိုအောက်မေ့ပြီး မသေခင် ငြိမ်းချမ်းစွာဆက်ဆံနိုင်ကြပါစေ။ တိုင်းပြည်မှာလည်း တိုင်းသူပြည်သားအချင်းချင်း သေခြင်းတရားကို အောက်မေ့မှတ်ရပြီး ရှေးရေစက်ရှိလို့ မသေခင်ကြုံနေရတဲ့ကာလလေးတွေရဲ့တန်ဖိုးသိပြီးတော့ ငြိမ်းချမ်းသောမေတ္တာဓာတ်ဖြင့် ဆက်ဆံနိုင်ကြပါစေလို့ ဆန္ဒပြုရင်း သီတဆာရာ နာမှုကူညီရေးအသင်း နှစ်နှစ်ပြည့်၊ အောင်မေတ္တာဓမ္မာရုံ လူငယ်ပုံစံလောင်းအသင်းကြီး 6 နှစ်ပြည့်တဲ့ အထိမ်းအမှတ်ဖြစ်ဖြင့် ကျင်းပတဲ့ ပထမဦးဆုံးဖွင့်ပွဲမှာ ကဲ ဟိန်းထက်အောင်မိသားစုနဲ့ အားလုံးတို့အတွက် ဟာလား ချီးမြှင့်လိုက်ပါပြီ။ အားလုံးငြိမ်းချမ်းစွာနဲ့ ဆက်ဆံနိုင်ကြပါစေလို့ ဆန္ဒပြုရင်း ရေစက်ချအမျှဝေရရအောင်။ ဘာဝနာပေါင်းစုံ ဧကံမုတိ ဘောဓိညာဏဿ ဘောဓိဉာဏ်ဤ ပစ္စယော ရရာရာကြောင်း ထောက်ပံ့ကောင်းသည် ဟောတု ဖြစ်ပါစေတည်း။ ဧကံမုဤ အဖိုးဘာဂကို မိဘဆရာသမား အစထား၍ 31 ဘုံ ကျင်လေကုန်သော လူနတ်ဗြဟ္မာ သတ္တဝါအလုံးတို့အား အမျှအမျှ ပေးဝေငှပါကုန်၏။ အမျှရ၍ ကိုယ်စိတ်နှစ်ဖြာ ကျန်းမာကြသည် ချမ်းသာကြသည် ဖြစ်ကြပါစေသော။ အမျှ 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 ပြုတော်မူကြပါကုန်လော။ အမျှ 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 ပြု